ܫܠܡܐ ܥܠܘܟܘܢ ܒܢܘ̈ܬܢ ܡܘܚܒ̈ܐ، ܡܩܒܠܘܢ ܫܝܢܐ ܘܫܠܡܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܓܘ ܚܘܪܙܐ ܕܐܕܝܘܡ ܡܢܕܪܫ ܒܪܚܫܐ ܝܘܚ ܥܠ ܡܕܝܢܬܐ ܕܫܝܟܓܘ ܘܒܬ ܗܡܙܡܚ ܥܡ ܡܝܩܪܐ ܗܘܡܪ ܐܫܘܪܝܢ، ܩܕ ܒܡܠܝܘܬܐ ܗܩܘܝܐ ܝܠܗ ܫܒܘܩ ܡܢ ܬܫܥܝܬܐ ܕܓܢܗ ܐܘܦ ܬܫܥܝܬܐ ܕܐܬܘܪ̈ܝܐ ܕܐܝܪܢ ܘܕܘܟܢ̈ܐ ܐܚܪ̈ܢܐ. ܡܝܩܪܐ ܗܘܡܪ، ܡܢܕܪܫ ܩܒܘܠܘܟܘܢ ܝܘܢ ܒܫܝܢܐ ܓܘ website ܗܓܝܢܐ ܐܬܘܪܝܐ. ܒܣܝܡܬܐ ܪܒܐ. ܘܪܒܐ ܒܚܕܝܐ ܝܘܢ ܩܕ ܡܢܕܪܫ ܐܝܬܠܢ ܦܪܣܬ ܗܡܙܡܚ ܘܬܦܩܚ ܥܡܘܟܘܢ. ܪܒܐ ܡܚܕܝܢܬܐ ܝܠܗ ܩܬܝ. ܐܡܝܢ، ܐܢܐ ܙܐ ܗܪ ܗܕܟܐ، ܐܢܐ ܙܐ ܗܪ ܗܕܟܐ ܓܢܐ. ܪܒܐ ܒܚܕܝܐ ܝܘܢ ܩܕ ܐܬܢ ܒܥܒܕܐ ܗܘܐ ܫܘܠܐ ܩܬܝ. ܠܐܟܐ ܐܢܐ ܒܝܕܥܝܐ ܓܘ ܡܬܚܐ ܕܚܝܝ ܦܠܝܚܐ ܝܘܢ ܥܠ ܪܕܝܘܝܐ، ܟܬܝܒܐ ܝܘܢ ܓܘ ܣܦܪܙܒܢ̈ܐ، ܡܓܠܝܬ̈ܐ، ܗܘܝܐ ܝܘܢ ܬܓܒܪܢܐ ܕܡܓܠܝܬ̈ܐ. ܟܬܝܒܝܬ̈ܝ ܕܝܢܐ، ܐܝܢܐ ܗܝ ܥܕܢܐ ܐܚܢܢ ܓܘ ܓܝܠܘܬܐ ܕܝܢ ܟܐ ܚܫܒܚ ܪܒܐ ܐܘܡܬܢܝܬܐ ܝܠܗ، ܐܗܐ ܕܩܕ ܐܚܢܢ ܟܠ ܡܢܕܝ ܕܒܟܬܒܚ ܬܡܐ ܫܡܐ ܠܐ ܟܬܒܚ ܠܚܘܬܗ. مثلا ܚܕ article ܒܐܬܝܐ ܝܘܐ، ܐܢܐ ܒܟܬܒܐ ܝܘܐ، ܐܝܢܐ ܠܝܬܢ، ܟܬܒܐ ܡܐ ܝܠܗ ܠܐ ܝܘܚ ܒܝܕܥܝܐ. ܒܬܪ ܗܕܐ ܝܕܥ ܠܝ ܩܕ ܟܡܐ ܚܠܛܐ ܫܘܠܐ ܥܒܝܕܐ ܝܘܢ، ܝܘܢ ܐܬܐ ܠܝ ܠܐܟܐ ܓܘ ܐܡܪܝܟܐ. ܚܙܐ ܠܝ ܠܐܟܐ ܟܠ ܚܕ ܐܢܫܐ، ܐܢ ܫܡܗ ܠܐ ܡܕܟܪܐ ܬܡܐ، ܩܕܪܐ ܠܝܬ ܠܗ ܗܝ ܗܡܙܡܬܗ. ܐܝܢܐ ܐܚܪܢܐ ܚܝܘܬܐ ܥܒܪܬ ܗܘܐ، ܡܘ ܟܐ ܡܨܢ ܥܒܕܢ ܗܘܐ، ܠܐ ܡܨܢ ܗܘܐ ܕܥܪܢ ܗܘܐ ܠܒܬܪܐ. ܡܐܟܐ ܫܘܪܐ ܝܘܢ ܡܢ ܐܡܪܝܟܐ، ܫܘܪܐ ܝܘܢ ܫܘܚܠܦ̈ܐ ܐܬܝܐ ܝܢܐ ܥܠ ܬܚܡܢܝܬ̈ܐ ܕܝܝ، ܥܠ ܦܘܠܚܢܐ ܘܥܒܕܝܬ̈ܐ ܕܝܝ. ܐܢܝ ܒܬ ܡܛܚ ܥܠܝܗܝ ܒܚܝܠܐ ܕܐܠܗܐ، ܒܬ ܗܡܙܡܚ ܒܘܬ ܕܝܗܝ. ܐܝܢܐ ܚܕ ܡܢܕܝ ܩܕ ܚܫܒܐ ܝܘܢ ܓܘ ܕܥܒܪ ܦܝܫܠܗ ܠܐ ܗܘܡܙܡ ܠܝ ܥܠܘܗ، ܝܗܘܐ ܐܗܐ ܕܩܕ ܐܢܐ ܕܘܙ ܝܠܗ ܐܡܝܪܝ ܩܐ ܕܝܘܟܘܢ ܕܚܝܫܐ ܝܘܐ ܠܬܗܪܢ، ܥܒܪܝ ܓܘ ܡܕܪܣܐ archaeology، ܒܩܪܝܐ Assyriology، ܡܢ ܒܬܪ ܗܕܐ ܚܫ ܠܝ، ܡܘ ܗܘܐ ܠܗ ܩܕ ܠܐ ܦܝܫ ܠܝ ܬܡܐ، ܚܫ ܠܝ ܥܠ، ܝܥܢܝ ܟܐ ܦܠܚܢ ܗܘܐ ܩܐ ܚܕ office ܒܫܡܐ ܕܝܢܝ ܐܡܢ̈ܐ ܫܦܝܪ̈ܐ. ܝܥܢܝ ܐܡܢ̈ܐ، ܝܥܢܝ ܟܠ ܡܢܕܝ ܫܦܝܪܐ، مثلا music ܫܦܝܪܬܐ، painting ܫܦܝܪܐ، ܫܘܠܢ̈ܐ ܕܐܒܗ̈ܬܢ ܥܒܝܕܐ ܝܢܐ، sculpting، ܟܠ ܐܢܝ ܡܢܕܝܢ̈ܐ ܫܦܝܪ̈ܐ ܟܐ ܐܚܢܢ ܒܘܬ ܕܝܗܝ ܟܐ ܩܪܚ ܗܘܐ. ܐܢܐ ܪܒܐ ܟܐ ܡܚܒܢ ܗܘܐ ܠܗܝ ܡܕܪܣܐ. ܚܪܬܐ ܐܚܢܢ، ܐܢܐ ܓܘ ܬܗܪܢ ܠܐ ܝܗܘܐ ܪܒܐ ܩܪܒܝܐ، ܐܦܢ ܕܪܒܐ ܪܚܩܐ ܝܠܗ ܬܗܪܢ، ܙܘܕܐ ܡܢ 2000 ܟܝܠܘܡܬܪ ܪܚܩܐ ܝܠܗ ܡܢ ܐܘܪܡܝ، ܐܝܢܐ ܠܐ ܝܗܘܐ ܩܪܒܝܐ ܥܠܘܗ ܣܒܒ ܣܝܥܬܐ ܣܦܪܝܬܐ ܓܘ ܫܢ̈ܐ ܕ40، ܝܢ ܒܫܘܪܝܐ ܕ40، ܠܐ ܒܚܠܛܐ ܓܘ ܫܢܬܐ 1943، ܐܚܟܝ ܚܕ ܡܢܕܝ ܫܘܬܐܣܬܐ ܝܗܘܐ. ܐܗܐ ܟܐ ܓܡܥܝ ܗܘܘ، ܟܐ ܡܠܦܝ ܗܘܘ ܩܐ ܐܢܫ̈ܐ، ܩܕ ܗܕܡ̈ܐ ܗܘܝ ܠܗܘܢ، ܡܠܦܝ ܗܘܘ ܩܬܝܗܝ ܩܕ ܕܐܟܝ ܦܠܚܝ ܐܘܡܬܢܝܬܐ ܝܢ ܡܘ. ܐܢ ܡܐ ܝܗܘܐ ܣܝܥܬܐ ܣܦܪܝܬܐ؟ ܣܝܥܬܐ ܣܦܪܝܬܐ ܝܗܘܐ ܚܕ ܕܣܬܐ ܝܠ̈ܐ ܕܝܢ ܩܕ ܝܗܘܐ ܒܩܪܝܐ ܓܘ ܒܝܬ ܨܘܒܐ. ܐܝܬܐ ܓܘ ܐܘܪܡܝ ܟܐ ܐܬܝ ܗܘܘ ܚܕܟܡܐ ܓܗ̈ܐ ܟܐ ܡܝܬܝ ܗܘܘ ܠܢ ܟܬܒ̈ܐ. ܐܚܢܢ ܓܘ ܕܗܝ ܥܕܢܐ ܗܘܩܝܢ ܩܐ ܕܝܚ ܩܕ ܐܝܬ ܗܘܐ ܠܢ ܚܕ ܕܣܬܐ ܒܫܡܐ ܕܣܬܐ ܕܫܠܫ، ܝܢ ܥܠܝܡ̈ܐ، ܥܠܝܡ̈ܬܐ ܐܬܘܪ̈ܝܐ، ܒܚܒܫܐ ܡܢ ܟܠܗ ܥܕܬ̈ܐ. ܐܝܢܐ ܓܡܥܝܬܢ ܕܗܘܐ ܓܘ ܥܘܡܪܐ ܕܦܪܘܙܘܬܝܐ ܕܐܘܪܡܝ، ܟܐ ܐܬܝ ܗܘܘ ܬܡܐ، ܟܐ ܗܘܝ ܗܘܘ ܠܢ ܡܓܠܝܬ̈ܐ، ܟܐ ܗܘܝ ܗܘܘ ܠܢ ܟܬܒ̈ܐ ܕܡܘܣܡܢ̈ܐ ܝܢܐ، ܟܐ ܗܘܝ ܗܘܘ ܠܢ ܟܬܒ̈ܐ ܕܩܕ ܝܢܐ ܩܪܝܐ ܒܠܫܢܐ ܕܦܪܣܝ ܪܒܐ ܨܦܝܝ ܝܢ ܒܠܫܢܐ ܕܐܢܓܠܣ ܪܒܐ ܨܦܝܝ. ܥܕܢ ܚܫ ܠܝ ܠܬܗܪܢ ܩܕ ܥܒܪܝ ܓܘ ܒܝܬ ܨܘܒܐ ܓܘ ܫܢܬܐ ܕ57، ܐܢ ܠܐ ܒܚܠܛܐ، ܚܕܟܡܐ ܓܗ̈ܐ ܪܒܐ، ܐܢ ܪܒܐ ܪܚܩܐ ܝܠܗ ܒܚܒܛܐ ܝܠܗ ܐܢܫܐ ܥܠ، ܒܚܒܛܐ ܝܠܗ ܥܠܘܗ. ܐܝܢܐ ܐܚܪܢܐ ܬܡܐ ܩܐ ܕܝܝ ܚܙܐ ܠܗܘܢ ܘܚܙܐ ܠܗܘܢ ܙܐ ܐܢܐ ܐܚܟܝ ܚܕ ܐܬܘܪܝܐ ܓܘ ܟܠܗ ܕܐܗܐ ܐܬܪܐ ܒܩܪܝܐ ܝܠܗ archaeology and Assyriology، ܝܥܢܝ ܗܘ ܡܢܕܝ ܕܩܕ ܐܘܡܬܢ ܟܐ ܡܨܐ ܫܩܠܐ ܗܘܐ ܝܘܬܪܢܐ ܡܢܗ. ܗܠܒܬ ܐܝܐ ܫܩܠܬܐ ܕܝܘܬܪܢܐ ܬܢܢ ܩܐ ܕܝܗ ܫܒܩܢ ܠܗ ܠܐܟܐ، ܣܒܒ ܗܪ ܠܐ ܝܘܢ ܒܝܕܥܝܐ ܩܡܘ ܩܘܡ ܠܗ ܩܕ ܐܝܟܐ ܡܛܐ ܠܝ ܒܝܗ. Okay؟ ܓܘ ܬܗܪܢ، ܐܢܐ ܟܕ ܦܠܚܢ ܗܘܐ ܓܘ ܕܗܝ office ܕܟܠ museum ܥܬܝܩܐ ܬܡܐ ܗܘܐ ܓܘ ܕܗܘ ܐܡܢ̈ܐ ܫܦܝܪ̈ܐ. ܟܠ museum ܓܘܗ ܗܘܐ. ܐܝܬ ܗܘܐ ܠܢ ܙܘܕܐ ܡܢ ܥܠܟܐ ܕ20 ܕܢ̈ܐ museum ܓܘ ܡܕܝܢܬ̈ܐ، ܐܝܬ ܗܘܐ ܠܢ ܬܪܝ ܬܠܬܐ ܕܢ̈ܐ ܓܘ ܬܗܪܢ. ܚܕ professor ܐܝܬ ܗܘܐ ܠܝ ܒܫܡܐ ܕܟܬܘܪ ܥܝܣܐ ܒܗܢܡ، ܐܘܐ ܩܪܝܐ ܗܘܐ archaeology ܓܘ، ܦܪܣܝܐ ܗܠܒܬ، ܩܪܝܐ ܗܘܐ archaeology ܓܘ ܦܪܝܣ. ܐܘܐ ܝܗܘܐ ܬܓܒܪܢܐ dean ܕܗܝ college، ܕܗܝ مدرسة. ܐܢܐ ܠܐ ܒܝܕܥܝܐ ܐܠܗܐ ܡܘܕܝ ܡܘܗܒܬܐ ܩܐ ܕܝܝ ܝܗܒܐ ܝܠܗ، ܐܝܢܐ ܚܕܟܡܐ ܓܗ̈ܐ، ܚܕܟܡܐ ܡܢܕܝܢ̈ܐ ܛܫܝ̈ܐ ܟܐ ܦܠܛܝ ܠܦܬܐ، ܩܕ ܐܢܐ ܠܐ ܝܘܢ ܒܝܕܥܝܐ. مثلا ܩܐ ܛܘܦܣܐ ܬܢܚ، ܐܢܐ ܠܫܢܐ ܕܝܢ ܪܒܐ ܨܦܝܝ ܟܐ ܝܕܥܢ، ܪܒܐ ܚܝܠܢܐ ܟܐ ܝܕܥܢ، ܠܫܢܐ ܕܦܪܣܝ ܪܒܐ ܚܝܠܢܐ ܟܐ ܝܕܥܢ، ܠܫܢܐ ܕܬܘܪܟܝ ܐܙܪܝ ܪܒܐ ܚܝܠܢܐ ܟܐ ܝܕܥܢ. ܠܫܢܐ ܕܥܪܒܝ ܒܠܟܐ ܡܢ ܓܢܝܗܝ ܥܩܪܐ ܕܚܒܪ̈ܢܐ ܒܘܫ ܨܦܝܝ ܟܐ ܝܕܥܢ. ܐܝܢܐ ܡܐܝܟܐ ܝܠܝܦܐ ܝܘܢ ܐܢܝ ܠܐ ܝܘܢ ܒܝܕܥܝܐ. ܠܐ ܝܘܢ ܒܝܕܥܝܐ. ܗܘܝܢ ܝܬܝܒܐ ܓܘ ܟܠܣܐ ܕܚܕ ܡܒܝܘܢܐ computer ܕܡܘܚܝ ܗܘܝܬ ܠܗ ܒܟܬܒܐ ܐܢܝ ܒܕܝܢ. ܐܝܬܐ ܐܬܐ ܠܗ ܐܘܐ ܐܢܫܐ، ܚܙܐ ܠܗ ܩܕ ܐܢܐ ܚܕ ܡܢ ܐܣܟܘܠܝ̈ܐ ܩܕܡܝ̈ܐ ܕܝܗ، ܝܥܢܝ ܗܘ ܐܣܟܘܠܝܐ ܒܘܫ ܨܦܝܝ ܩܕ ܗܘ ܟܐ ܦܨܝ ܗܘܐ ܠܗ، ܐܢܐ ܫܩܝܠ ܠܗ ܩܬܝ ܘܫܘܪܐ ܠܢ ܦܠܚܐ، ܪܒܐ ܡܢܕܝܢ̈ܐ ܥܒܕ ܠܝ ܩܐ museum، ܩܐ ܕܗܘ office ܕmuseum، ܘܒܬܪ ܗܕܟ ܚܕ museum ܐܝܬ ܗܘܐ ܒܫܡܐ ܕPersian Culture Museum. ܐܝܐ ܠܐ ܝܗܘܐ ܡܢܕܝ ܥܬܝܩܐ، ܐܚܢܢ ܠܝܬ ܗܘܐ ܠܢ، ܠܝܬ ܗܘܐ ܠܢ ܩܝܡܝܬ̈ܐ، ܠܝܬ ܗܘܐ ܠܢ ܡܘܕܝ، ܐܝܢܐ ܐܢ ܩܕ ܝܗܘܐ ܚܕ 150 ܫܢ̈ܐ ܡܢ ܩܕܡ ܗܕܟ ܫܘܪܝ ܗܘܐ ܒܬܪܨܬܐ ܕܡܢܕܝܢ̈ܐ ܐܝܟ paintings، ܐܝܟ ܨܝܪܘܬܐ، ܓܘܠ̈ܐ، ܘܪܙܐ ܪܝܙܐ ܕܥܠܡܐ ܡܘܓܘܪܒܐ ܚܝܐ ܝܗܘܐ، ܡܘ ܥܒܕܐ ܝܗܘܐ. ܐܢܐ ܩܐ ܕܝܝ ܦܪܝܫܘܢ ܗܘܐ ܠܝ ܣܒܒ ܗܘ ܬܓܒܪܢܐ ܕܝܗ ܡܢ ܒܬܪ ܚܕܟܡܐ ܝܪ̈ܚܐ retired ܕܗܘܐ ܗܘܐ. ܩܐ ܕܝܝ ܦܪܝܫܘܢ ܐܝܟ ܬܓܒܪܢܐ ܕmuseum، ܚܫ ܠܝ ܬܡܐ، ܫܩܝܠܐ ܠܝ ܬܒܝܠ ܡܢܗ. ܗܠܒܬ ܐܘܢ ܟܡܐ ܕܝܗܘܐ ܐܘܢ ܬܡܐ ܟܐ ܝܬܒ ܗܘܐ ܒܬܪ ܡܝܙ ܓܢܗ، ܐܢܝ ܟܐ ܝܬܒܢ ܗܘܐ ܥܠ ܚܕ ܟܢܦܐ ܬܡܐ. ܐܝܢܐ ܒܬܪ ܕܚܫ ܠܝ، ܠܐ ܗܡܢܐ ܓܢܐ، ܐܘܚܟܐ ܫܦܝܪܬܐ ܒܬ ܚܪܘ ܝܢܐ ܡܢܕܝ. 11 ܓܘܠ̈ܐ ܐܝܬ ܗܘܐ ܠܝ ܟܪܝܡ ܦܬܘܚܐ. ܬܙܐ، ܬܙܐ ܡܢ ܡܢܕܝ، ܡܢ خياط ܫܩܝܠܐ ܗܘܐ، ܡܢ ܚܝܛܢܐ. ܐܡܝܪܝ ܐܝ ܐܕܝܘܡ ܐܚܪܢܐ ܝܘܡܐ ܩܕܡܝܐ ܝܠܗ، ܐܢܐ ܗܘܝܢ ܬܓܒܪܢܐ ܘܚܝܫܐ ܝܠܗ، ܒܬ ܐܙܠܢ ܬܡܐ ܐܢܝ ܓܘܠ̈ܝ ܒܠܒܫܢ ܠܗܘܢ. ܚܫ ܠܝ ܬܝܒ ܠܝ ܒܬܪ ܡܝܙܗ. ܚܕܟܡܐ ܥܕܢܐ ܦܠܚ ܠܝ ܗܠ ܕܐܢܝ ܕܪܘܝܪ̈ܐ ܕܝܗ ܓܘ ܫܩܝܠܝ، ܚܙܢ ܡܘ ܐܝܬ ܠܗ ܡܘ ܠܝܬ ܠܗ. ܚܕ ܒܚܕ ܩܝܡ ܠܝ، ܒܬ ܕܚܕ ܫܘܠܐ، ܐܢܐ ܗܕܟܐ ܓܫܩܢ ܥܠ ܒܪܟܟܝ، ܐܝܢܐ ܒܪܟܟܝ ܗܘܝܢܐ ܟܠ ܗܘܝܐ ܒܢܘܫܐ. ܪܢܓܐ ܕܣܡܘܩܐ ܒܢܘܫܐ. ܥܡܗ ܝܠܗ ܐܝܕܐ ܡܚܝܠܝ ܠܗ. ܩܪܐ ܠܝ ܗܘ ܚܕ ܡܢ ܕܐܢܝ ܦܠܚ̈ܐ ܬܡܐ. ܐܡܝܪܝ ܬܚܙܝ ܚܘܬ ܕܐܗܐ ܡܝܙ ܡܘ ܐܝܬ. ܐܬܐ ܠܝ ܓܘ ܫܩܠܝ، ܐܡܝܪܗ ܐܓܐ ܗܝܟ ܡܢܕܝ، ܒܝܕܥܝܬ ܡܘ ܝܠܗ؟ ܐܡܝܪܗ ܐܗܐ ܐܝܬ ܗܘܐ ܠܗ ܡܢ ܕܐܢܝ ܦܢܣܝܠ̈ܐ ܟܡܐ ܦܠܚ ܗܘܐ ܠܗܘܢ، ܩܕ ܡܘ ܝܠܗ، ܡܚܝ ܗܘܐ ܠܗܘܢ ܓܘ ܦܘܡܐ، ܐܘܐ ܝܗܘܐ ܣܘܓܢܝ، ܝܢ ܝܗܘܐ ܒܢܘܫܐ ܬܢܚ. ܐܘܐ ܫܝܦܘ ܠܗ ܬܡܐ ܩܕ ܡܚܪܦ ܠܗ ܟܣ ܓܢܗ. ܐܝܬ ܗܘܐ ܚܕ ܐܢܫܐ ܕܝܩܐ ܝܗܘܐ، ܐܟܠܗ ܠܐ ܝܗܘܐ ܡܛܝܐ ܥܠ ܕܗܘ ܒܝܣ، ܐܝܢܐ ܐܢܐ ܪܡܢ ܗܘܐ، ܐܟܠܝ ܡܛܝ ܠܗ ܬܡܐ، ܬܝܒܝ ܬܡܐ ܒܪܟܙܝ، ܝܥܢܝ ܐܝܠܗ ܣܓܘܠܐ، ܗܪ ܕܐܟܝ ܕܝܗܘܐ ܠܒܝܫܐ. ܗܡܢܬ ܥܠܝ، 5 ܕܩܝܩ̈ܐ ܒܬܪ ܗܕܟ ܩܪܝ ܠܝ ܚܕ ܬܟܣܝ، ܚܫ ܠܝ ܒܝܬܐ، ܫܘܚܠܦܐ ܠܝ، ܝܥܢܝ ܪܘܦܐ ܠܝ. ܐܚܪܢܐ ܐܢܝ ܠܐ ܗܘܝ ܗܘܐ ܗܝܟ ܡܢܕܝ ܒܬܪ. Okay. ܗܕܝܐ ܐܢܐ ܗܘܐ ܠܝ ܬܓܒܪܢܐ ܬܡܐ ܓܘ ܫܟܠܝ ܪܒܐ ܡܢܕܝܢ̈ܐ ܐܝܬܢ ܩܕ ܐܢܝ ܩܡܘ ܡܘܬܒܐ ܓܘ ܣܢܕܘܩ̈ܐ. مثلا ܩܐ ܛܘܦܣܐ ܬܢܝܐ، paintings ܐܝܬ ܗܘܐ ܠܢ ܐܚܢܢ، painting ܐܝܬ، ܝܢ ܐܢܫ̈ܐ ܓܢܢ ܝܗܘܐ، ܝܢ painting ܡܢܕܝ، painter ܕܝܗ ܐܝܪܢܝܐ ܝܗܘܐ، ܝܢ ܐܝܬ ܗܘܐ ܡܢ ܐܠܘܕܐ ܐܬܝܐ ܝܗܘܐ. مثلا ܚܫܘܒ ܚܕ ܡܢܝܗܝ ܐܢܐ ܠܒܠܝ ܒܐܬܝܐ ܝܠܗ، ܘܠܝܕ ܓܘܢܒܠܛ. ܐܘܐ ܚܕ ܠܒܢܢܝܐ ܝܗܘܐ، ܘܝܗܘܐ ܝܗܒܐ ܟܡܐ ܥܕܢܐ ܡܢ ܕܐܢܝ painting ܩܐ ܕܝܢ ܫܩܝܠܐ ܝܗܘܐ، ܐܢܝ ܗܪ ܗܕܟܐ ܛܝܦܐ ܠܘܝܕܐ ܪܘܦܐ ܓܘ ܣܢܕܘܩܐ، ܒܫܢ̈ܐ ܕܫܢ̈ܐ ܦܝܫܐ ܬܡܐ، ܪܛܝܢܐ ܗܘܐ، ܛܝܦܐ ܗܘܐ ܠܘܝܕܐ. ܐܚܢܢ ܐܝܬ ܗܘܐ ܠܢ ܚܕ ܐܢܫܐ ܐܘܐ ܫܝ ܙܪܙ ܗܘܐ paintings، ܐܢ ܥܬܝܩ̈ܐ، ܟܡܐ ܡܪ ܗܘܐ ܠܗܘܢ ܓܗܐ ܬܪܝ، ܝܢ ܟܐ ܥܒܕ ܗܘܐ ܩܝܡܝܬ̈ܐ ܡܢ ܫܡܥܐ، مثلا ܚܫܘܒ ܐܕܝܐ ܒܟܬܒܢ ܓܘ ܩܗܘܚܢܐ ܗܘܐ ܠܢ ܐܢܫ̈ܐ ܝܬܝܒ̈ܐ، ܟܝ ܒܫܬܝܐ، ܚܕ ܡܢܕܝ ܙܐ ܟܝ ܕܒܝܩܘ ܠܗ ܒܐܝܕܗ، ܡܓܡܐ ܕܒܝܩܘ ܠܗ ܒܐܝܕܗ ܒܐܬܝܐ ܝܠܗ. ܐܢܝ ܗܕܟܐ ܫܦܝܪܐ ܟܐ ܬܘܪܨܐ ܗܘܐ ܓܘ ܟܠܗ ܕܘܢܝܐ. ܐܝܬ ܗܘܐ ܠܢ ܓܘ ܕܗܝ ܥܕܢܐ ܬܠܬܐ museum، ܚܕ ܡܢܝܗܝ museum ܕܠܢܕܢ ܝܗܘܐ، ܚܕ ܡܢܝܗܝ museum ܕܦܪܝܣ ܝܗܘܐ ܡܢܕܝ، Madame Tussauds، ܚܕ ܙܐ museum ܕܟܐܝܪܘ. ܐܢܝ ܟܐ ܡܦܠܚܝ ܗܘܘ، ܐܢܝ ܐܚܪ̈ܢܐ ܠܝܬ ܗܘܐ ܠܗܘܢ ܐܘܚܟܐ ܡܚܒܢ̈ܐ. ܐܝܓܗ ܐܢܐ ܫܩܝܠܐ ܠܝ ܐܢܝ ܡܢܕܝܢ̈ܐ ܦܘܠܛܐ ܠܝ ܒܓܘ ܠܝ ܩܬܝ ܩܕ ܐܢܐ ܩܕ ܡܡܪܝ ܠܗܘܢ، ܩܕ ܬܪܨܝ ܠܗܘܢ، ܚܙܐ ܡܘ ܦܬܝܐ. ܡܬܝ ܠܗܘܢ ܓܘ ܟܪܟܘܒܐ، ܡܬܝ ܠܗܘܢ ܚܕ ܡܢܕܝ ܥܒܕܝ، ܩܕ ܚܫܚܝ ܓܘ museum، ܩܡ ܓܘ ܣܢܕܘܩܐ ܡܘܬܒܐ ܝܢܐ. ܡܢ ܒܬܪ ܪܒܐ ܚܕ ܕܘܟܐ ܬܘܪܨܚ ܗܘܐ ܐܝܬ ܪܒܐ ܟܝܢܝܬܐ. ܚܕ ܗܠ ܝܗܘܐ ܪܒܐ ܓܘܪܬܐ، ܟܠ ܩܢܓܝܬܐ ܚܕ ܕܣܬܐ ܚܕܟܡܐ ܐܢܫ̈ܐ، ܒܣ ܐܢܐ ܚܕ ܒܟܬܐ ܬܝܒܬܐ ܝܠܗ ܓܘܠܐ ܒܚܝܛܐ ܝܠܗ. ܐܢܫ̈ܐ ܩܗܘܚܢܐ ܟܝ ܒܫܬܝܐ ܝܢܐ، ܬܪܝܓ ܒܓܪܫܐ ܝܢܐ ܠܡܒܝܕܥܝܐ. ܗܕܟܐ ܡܢܕܝܢ̈ܐ ܐܝܬ ܗܘܐ. ܟܠ ܥܠ ܐܪܥܐ ܫܬܝܚܐ ܗܘܐ، ܙܘܕܐ ܡܢ 20، 30 ܡܢ ܕܐܢܝ ܩܝܡܝܬ̈ܐ. ܚܕ ܓܗܐ ܓܘ ܫܢܬܐ، ܐܢ ܠܐ ܝܘܢ ܒܚܠܛܐ، 72، 73، ܚܕ ܕܣܬܐ ܡܢ ܣܢܐܟܪ̈ܐ، ܝܥܢܝ ܐܢܝ ܦܠܚ̈ܐ ܕܥܒܘܕ̈ܐ ܕܪܘܣܝܐ، ܡܢ ܣܢܕ، ܐܬܝܐ ܝܗܘܐ ܠܐܝܪܢ ܟܡܐ ܓܢܬ̈ܐ، ܚܕ ܡܢܝܗܝ ܝܗܘܐ ܚܕ prime minister ܝܗܘܐ، ܫܡܗ ܡܘܫܝ ܝܘܢ ܐܕܝܐ. ܐܢܝ ܐܬܐ ܠܗܘܢ museum ܒܥܝ ܠܗܘܢ ܚܙܝܐ. ܐܢܐ ܙܐ ܪܒܐ ܚܕܝ ܠܝ، ܐܬܐ ܠܗܘܢ ܫܘܪܐ ܠܗܘܢ، ܐܚܪܢܐ museum ܦܬܝܚܬܐ ܝܠܗ، ܟܠ ܚܕ ܐܝܟܐ ܕܒܪܚܫܐ ܝܠܗ ܒܪܚܫܐ ܝܠܗ. ܐܬܐ ܠܗܘܢ ܓܘ ܫܟܠܝ ܚܕ ܪܘܣܢܝܐ ܡܢ ܕܗܝ delegation، ܩܕ ܝܗܘܐ ܩܐ ܡܦܫܪܬܐ ܕܡܢܕܝ ܕܦܪܙܠܐ. ܒܥܝܐ ܗܘܐ ܡܬܝ ܗܘܐ ܚܕ factory ܕܡܪܝܣܐ ܕܦܪܙܠܐ، ܡܦܫܪܬܐ ܕܦܪܙܠܐ. ܚܕ ܡܢܝܗܝ ܡܢ ܕܐܢܝ engineer ܝܗܘܐ ܡܘ ܝܗܘܐ، ܚܝܫܐ ܝܠܗ ܝܬܝܒܐ ܝܠܗ ܟܣ ܚܕ ܡܢ ܕܐܢܝ ܐܢܫ̈ܐ ܕܝܠܗ ܒܫܬܝܐ ܟܝ. ܣܒܐ ܐܢܫܐ ܒܫܬܝܐ ܟܝ ܐܝܬ ܠܗ. ܟܝܦܐ. ܚܘܪܗ ܬܪܝ ܠܟܠܝܐ ܐܘܠܘܪ ܡܪܝܫ. ܓܘ ܫܟܠܐ ܥܠ ܕܗܘ ܐܢܫܐ، ܓܘ ܫܟܠܐ ܥܠ ܕܐܘܐ، ܓܘ ܫܟܠܐ ܥܠ ܕܐܘܐ، ܐܬܐ ܠܗ ܓܘ ܫܟܠܐ ܥܠ ܚܘܪܗ، ܒܢܝܣܐ ܚܘܪܗ ܓܘܓܐ. ܗܝ ܥܕܢܐ ܓܘܓܬܐ ܐܗܐ ܚܕ ܪܩܐ ܪܩ ܠܗ ܡܢ ܬܡܐ، ܓܘܪܓܪ. ܩܝܡܬܐ ܚܝܠܐ. خلاصة، ܐܗܐ ܝܗܘܐ ܗܘ ܡܢܕܝ ܕܟܐ ܒܥܝ ܠܝ ܚܕܟܡܐ ܥܕܢܐ ܬܡܐ. ܡܢ ܒܬܪ ܗܕܐ، ܐܚܪܢܐ ܓܘ ܣܝܥܬܐ ܣܦܪܝܬܐ ܝܢ ܗܘܐ، ܓܘ ܫܢ̈ܐ ܕ60 ܝܢ ܗܘܐ ܓܘ ܣܪܝܬ ܣܦܪܝܬܐ. 58 ܒܚܫܒܢ. ܘܟܬܝܒ ܠܢ ܬܡܐ. ܓܢܐ ܚܕ ܡܢܕܝ ܬܢܐ ܒܘܬ ܣܪܝܬ ܣܦܪܝܬܐ. ܐܗܐ ܣܝܥܬܐ ܓܘ ܕܗܝ ܥܕܢܐ ܐܝܬ ܗܘܐ ܠܗ ܩܘܪܒܐ ܕ600 ܗܕܡ̈ܐ ܪ̈ܘܫܡܝܐ ܓܘ ܟܠܗ ܕܘܢܝܐ. ܒܚܒܫܐ ܓܘ ܪܘܣܝܐ، ܒܚܒܫܐ ܓܘ ܥܝܪܩ، ܓܘ ܣܘܪܝܐ، ܓܘ ܠܒܢܢ، ܓܘ ܟܢܐ ܐܚܪܢܐ. ܐܝܢܐ ܥܒܪܬܐ ܓܘ ܣܪܝܬ ܣܦܪܝܬܐ ܠܐ ܝܗܘܐ ܚܕ ܗܣܢܝ ܚܕ ܡܢܕܝ. ܪܒܐ ܥܣܩܐ ܝܗܘܐ، ܝܥܢܝ ܫܚܨܝܬܐ ܝܗܘܐ ܗܘܐ ܒܫܢ̈ܐ، ܐܦܢ ܩܕ ܝܘܚ ܒܝܕܥܝܐ ܝܗܘܐ، ܐܦܢ ܒܝܕܥܝܐ ܝܗܘܐ ܐܢܬ ܡܢܝ ܝܘܬ، ܐܦܢ ܒܝܕܥܝܐ ܝܗܘܐ ܡܘ ܒܝܕܥܝܐ ܝܘܬ، ܡܘ ܒܩܪܝܐ ܝܘܬ، ܐܝܢܐ ܡܢܕܪܫ ܐܢܐ ܚܕ ܚܒܪܐ ܐܝܬ ܗܘܐ ܠܝ ܕܢܝܐܝܠ ܟܪܝܣܦܝ ܩܕ ܐܕܝܐ ܓܘ ܣܘܝܕܢ ܝܠܗ. ܐܚܢܢ ܬܪܝ ܓܢܬ̈ܐ ܗܘܝܠܢ ܒܚܪܙܐ ܐܬܘܬ̈ܐ ܟܬܒܐ. ܐܝܬ ܐܢܝ ܐܬܘܬ̈ܐ ܐܚܢܢ ܟܐ ܚܪܙܚ ܗܘܐ ܠܗܘܢ ܡܢ ܓܘ ܗܝ ܥܕܢܐ ܒܛܫܘܐ ܗܘܐ ܣܪܝܬ ܣܦܪܝܬܐ. ܐܢ ܝܕܥܝ ܗܘܐ ܐܝܬ ܚܠܐ ܒܒܐ ܡܘܟܠܝ ܗܘܐ ܠܗ ܒܝܢ. ܐܝܢܐ ܐܝܬ ܗܘܐ ܠܢ ܚܕ ܚܙܡܝܬܐ، ܐܝܐ ܝܡܐ ܕܣܘܪܢ ܩܕ ܐܕܝܐ ܬܢܘܝܚ ܗܘܐ. ܐܝܐ ܚܬܘܗ ܗܘܐ. ܓܘܪܐ ܐܝܬ ܗܘܐ ܠܗ، ܡܪܐ ܕܘܠܬܐ ܝܗܘܐ. ܐܝܬ ܗܘܐ ܠܗܘܢ ܚܕ ܒܝܬܐ ܪܒܐ ܓܘܪܐ. ܩܐ ܕܝܢ ܝܗܒܐ ܓܘ basement ܕܝܗ، ܐܢܝ ܡܢܕܝ ܐܬܘܬ̈ܐ ܐܚܢܢ، ܐܚܟܝ ܐܬܘܬ̈ܐ ܟܐ ܡܨܚ ܗܘܐ ܚܪܙܚ ܗܘܐ. ܝܗܒܐ ܗܘܐ ܩܬܢ ܐܝܐ، ܟܐ ܐܙܠܚ ܗܘܐ ܬܡܐ ܒܪܫ. ܟܐ ܐܙܠܚ ܗܘܐ ܬܡܐ ܡܢܕܝ ܚܪܡܫܢ ܐܟܠܚ ܗܘܐ ܠܗ، ܡܢ ܒܬܪ ܗܕܟ ܟܐ ܐܙܠܚ ܗܘܐ ܒܝܬܐ، ܩܕܝܠܐ ܐܝܬ ܗܘܐ ܠܢ. ܐܢܝ ܒܬ ܗܘܝ ܠܥܠ ܕܡܝܟܐ، ܐܚܢܢ ܐܠܬܚ ܓܘ basement ܒܚܪܙܐ ܟܬܒ̈ܐ. ܐܝܬ ܚܕܟܡܐ ܓܗ̈ܐ ܐܢܝ ܟܬܒ̈ܐ ܥܕܢܐ ܚܪܙܚ ܗܘܐ ܠܗܘܢ، ܐܝܬ ܗܘܐ ܠܗܘܢ ܚܕ ܓܪܣܐ ܟܐ ܩܪܚ ܗܘܐ ܠܗ، ܚܕ، ܬܢܚ ܚܕ ܩܘܬܝ، ܒܐܬܘܬ̈ܐ ܓܘܗ ܗܘܐ، ܐܝܢܐ ܥܕܢܐ ܠܒܘܠ ܕܐܬܢ ܐܠ printing، ܐܠ ܒܨܡܢܬܐ، ܓܪܓ ܗܘ ܓܪܣܐ ܡܢ ܬܡܐ ܦܫܩܝܠܗ. ܩܐ ܒܘܬ ܗܕܟ ܐܚܢܢ ܫܩܠܚ ܗܘܐ ܠܗ ܐܪܙܒܢ ܟܐ ܥܒܕܚ ܗܘܐ ܓܕܠܐ، ܟܐ ܕܪܚ ܗܘܐ ܠܗ ܗܕܟܐ ܐܪܙܒܢ، ܐܝܬ ܚܕ ܬܟܣܝ ܒܬ ܩܪܚ ܗܘܐ، ܬܟܣܝ ܒܬ ܐܬܝܐ ܗܘܐ ܩܡ ܬܪܥܐ، ܐܢ ܡܬܚ ܗܘܐ ܠܗܘܢ ܓܘ ܚܒܩܢ، ܠܒܠܚ ܗܘܐ ܠܗܘܢ ܐܠ the printing shop، the ܡܛܒܥܬܐ. ܬܪܝ ܓܗ̈ܐ ܝܢ ܬܠܬ ܓܗ̈ܐ ܩܐ ܕܝܢ ܩܘܡܬܐ ܗܘܐ ܩܕ ܬܟܣܝ ܒܕܐܝܣܢ brake ܡܚܝ ܗܘܐ ܩܘܝܐ، ܐܢܝ ܡܢ ܓܘ ܚܦܩܐ ܕܝܗ، ܡܢ ܓܘ ܚܦܩܐ ܕܕܢܝܐܝܠ ܫܪܝܛܐ ܗܘܐ ܡܢ ܬܡܐ ܟܠ ܦܘܪܦܣ ܗܘܐ. ܝܥܢܝ ܟܡܐ ܝܘܡܢ̈ܐ ܙܚܡܬ ܓܝܫܚ ܗܘܐ ܠܗ، ܡܢܕܝ ܓܪܓ ܐܙܠܚ ܗܘܐ ܡܢ ܫܘܪܝܐ ܥܒܕܚ ܗܘܐ. ܐܗܐ ܝܗܘܐ ܗܘ ܦܘܠܚܢܐ ܩܐ ܕܝܢ ܬܢܝ ܗܘܐ ܩܕ ܐܬ ܓܪܓ ܗܘܬ ܓܡܝܪܐ. ܓܪܓ ܝܕܥܬ ܠܫܢܐ، ܓܪܓ ܝܕܥܬ ܬܫܥܝܬܐ. ܪܒܝܬ ܠܫܢܐ ܐܝܬ ܗܘܐ ܠܢ، ܐܢܐ ܓܘ ܐܘܪܡܝ ܙܥܘܪܢ ܗܘܐ، 15 ܫܢ̈ܐ، 14 ܫܢ̈ܐ، ܫܘܪܝܢ ܗܘܐ ܒܩܪܝܐ. ܪܒܝܢ ܝܗܘܐ ܪܒܝ ܟܘܪܘܫ ܒܢܝܡܝܢ ܩܕ ܝܠܗ ܟܬܝܒܐ ܐܫܬܐ ܕܐܢܝ ܟܬܒ̈ܐ ܩܪܝܢܐ. ܐܝܢܐ ܐܚܪܢܐ ܙܥܘܪܐ، ܐܢܫܐ ܙܥܘܪܐ، ܠܐ ܝܠܗ ܕܪܣ ܘܠܐ ܝܠܗ ܢܘܡܘܪ ܝܗܘܐ ܩܬܗ، ܗܪ ܒܥܝܐ ܐܪܟ ܡܢ ܓܘ class. ܐܝܢܐ ܒܒܝ ܝܡܝ ܪܒܐ ܩܫܝܐ ܝܗܘܐ ܩܐ ܗܕܟܐ ܡܢܕܝܢ̈ܐ. ܒܚܝܠܐ ܫܕܘܩܝ ܗܘܐ ܡܢ ܐܝܕܢ ܫܒܠܝ ܗܘܐ ܠܢ class. ܚܕܟܐ ܬܡܐ ܩܪܝܚ ܗܘܐ، ܚܪܬܐ ܐܬܐ ܠܝ ܠܬܗܪܢ، ܓܘܫܩ ܠܝ ܣܢܝܩܐ ܝܘܢ ܒܘܫ ܙܘܕܐ، ܝܠܗ ܠܢ ܬܪܝ ܬܠܬܐ ܕܐܢܝ ܪ̈ܒܝܐ، ܚܕ ܡܢ ܪ̈ܒܝܐ ܩܕ ܪܒܐ ܡܢܗ ܝܠܝܦܐ ܝܘܚ ܐܚܬܢ ܝܗܘܐ ܡܢܚܐ ܕܢܡܪܘܕ ܣܝܡܘܢܘ. ܚܪܬܐ ܐܝܬ ܗܘܐ ܠܢ ܩܕ ܬܫܥܝܬܐ، ܟܬܒܐ ܕܬܫܥܝܬܐ ܐܘ ܙܐ ܟܐ ܡܩܪܝ ܗܘܐ ܠܗ ܪܒܝ ܒܢܝܡܝܢ ܐܪܣܢܝܣ. ܩܕ ܕܪܘܣܝܐ ܕܝܗ ܒܒܝ ܓܝܘܪܓܝܣ ܒܙ، ܒܒܝ ܡܪܘܢ. ܝܐ. ܐܪܒܝܠܐ ܙܐ ܒܪܬܗ ܗܘܐ ܠܗ ܗܘܐ، ܒܚܫܒܢ ܗܝ. ܒܪܬܗ ܗܘܐ ܠܗ. ܗܘ ܐܢܫܐ ܣܒܐ ܐܢܫܐ ܝܗܘܐ ܐܝܢܐ ܠܐ ܫܪܫܝ ܗܘܐ، ܠܐ ܟܫܚ ܗܘܐ ܡܢ ܦܘܠܚܢܐ، ܠܐ ܡܨܝ ܗܘܐ، ܡܣܟܢܐ ܝܗܘܐ، ܙܘܙ̈ܐ ܠܝܬ ܗܘܐ ܠܗ. ܝܠ̈ܐ ܕܝܢ ܟܐ ܐܙܠܝ ܗܘܘ، ܟܘܬ ܝܗܘܐ ܗܩܐ ܒܫܩܠܐ، ܟܘܬ ܝܗܘܐ ܚܕ ܡܢܕܝ ܗܘܐ ܕܐ، ܝܪܚܐ ܚܕ ܡܢܕܝ ܩܬܗ ܟܐ ܝܗܒܝ ܗܘܘ. ܗܝܪܬܐ ܟܘ ܝܗܒܐ ܝܢܐ ܘܡܢܕܝ ܒܘܫ ܙܘܕܐ ܗܘܐ ܠܗ ܐܝܟ ܕܗܘ ܐܢܫܐ ܩܐ ܕܝܝ ܡܘܠܦ ܠܗ ܚܕ ܡܢ ܡܠܦܢ̈ܐ ܓܘܪ̈ܐ ܕܝܝ ܗܘܐ ܠܗ ܓܘ ܟܠܗ ܚܝ̈ܝ. 12 ܫܢ̈ܐ ܓܪܫ ܠܗ ܓܢܗ ܩܕ ܐܚܢܢ ܨܚܨܝܬܢ ܝܗܒܐ ܠܢ، ܝܥܢܝ ܐܚܢܢ ܠܐ ܝܘܚ ܒܝܕܥܝܐ ܐܢܝ ܐܝܢܐ ܡܘܕܝ ܝܠܗ ܒܟܬܒܐ ܝܢܐ. ܐܬܐ ܠܗܘܢ ܚܕ ܝܘܡܐ ܩܐ ܕܝܢ، ܩܐ ܟܠ ܚܕ ܡܢܢ ܝܗܒܐ ܠܗܘܢ ܚܕ ܦܟܝܬ ܕܐܡܘ ܝܠܗ، ܐܡܝܪܗܘܢ ܐܗܐ ܟܪܬܐ ܕܕܡܝܘܬܘܟܘܢ ܝܠܗ. ܝܥܢܝ ܓܘ ܕܗܝ ܥܕܢܐ ܒܬܢ ܕܘܢܝܐ ܝܗܒܐ ܠܗܘܢ ܩܬܝ. ܐܗܐ ܒܣ ܐܡܝܪܝ ܩܐ ܕܝܟ ܫܘܠܚܢ ܗܘܐ ܓܘ ܟܠܗ ܡܬܚܐ ܕܐܢܝ ܫܢ̈ܐ. ܒܬܪ ܗܕܐ، ܐܝܕܢ ܕܝܘܢ ܐܢܐ ܬܓܒܪܢ ܕ museum، ܚܕ ܬܪܝ ܫܢ̈ܐ ܦܠܚ ܠܝ ܒܚܕ ܐܢܫܐ ܝܗܘܐ general director ܕܟܠܗ museum، ܚܕ ܐܢܫܐ ܪܒܐ ܪܒܐ ܨܦܝܝ ܗܘܐ، ܡܫܠܡܢܐ ܗܘܐ ܗܠܒܬ، ܩܐ ܕܝܝ ܙܐ ܪܒܐ ܟܡܐ ܪܒܐ. ܐܬܐ ܠܗ ܐܗܐ ܚܕ professor ܐܝܬ ܗܘܐ ܠܢ ܬܡܐ ܓܘ ܬܗܪܢ، ܐܚܢܢ professor ܕܝܝ ܗܘܐ، ܐܢܐ ܫܩܠܐ ܗܘܐ ܟܣܠܗ ܚܪܬܐ ܦܪܝܩܢ ܗܘܐ ܡܢܗ ܐܚܪܢܐ، ܐܢܐ ܓܘ ܫܢܬܐ ܕ68 ܫܩܝܠܐ ܠܝ master. ܐܢܐ ܦܪܝܩܢ ܗܘܐ، ܐܝܢܐ ܗܠܐ ܬܓܒܪܢ museum ܝܢ ܗܘܐ. ܐܬܐ ܠܗ ܐܗܐ، ܡܚܐ ܠܗ ܚܘܬ ܐܩܠܐ ܕܗܘ ܐܢܫܐ، ܦܘܠܛ ܠܗ ܩܬܗ. ܐܢܐ ܒܝܕܥܝܐ ܝܘܢ ܟܝܢܐ ܕܐܗܐ ܐܢܫܐ ܡܘܕܝ ܝܠܗ، ܚܕ ܐܢܫܐ ܪܒܐ ܦܢܛܝܩܝܐ، ܠܐ ܦܢܛܝܩܝܐ ܡܫܠܡܢܐ، ܐܝܢܐ ܦܢܛܝܩܝܐ ܐܝܪܢܝܐ. ܩܐ ܒܘܬ ܕܐܗܐ ܡܪܕܘܬܐ ܕܐܝܪܢ ܟܐ ܚܫܒ ܗܘܐ ܠܗ ܥܠܠ ܡܢ ܟܠ ܚܕ ܡܢܕܝ، مثلا ܚܪܛܘܣܐ ܟܐ ܬܢܝ، مثلا ܥܪ̈ܒܝܐ ܗܘܓܡ ܠܐ ܝܢܐ ܥܒܝܕܐ ܓܘ ܥܕܢܐ ܕܐܣܠܡ ܥܠ ܬܗܪܢ. ܚܕ ܡܢܕܝ، ܥܠ ܡܕܝܢܬܐ، ܥܠ ܐܝܪܢ. ܚܕ ܡܢ ܬܚܡܢܝܬ̈ܗ ܐܗܐ. ܗܘܐ، ܐܢܐ ܐܝܬ ܗܘܐ ܠܝ ܚܕ clash ܡܢܗ. ܟܐ ܐܬܚ ܗܘܐ ܦܘܝܕܠܐ ܓܘ class. Class ܕܝܗ، ܐܚܢܢ ܡܢ archaeology، ܐܝܬ ܗܘܐ ܚܕ ܡܢܕܝ ܐܝܟ ܩܘܪܒܐ ܕ25 ܝܢ 30 ܓܢܬ̈ܐ. ܐܝܢܐ ܗܝ class ܕܝܗ ܟܐ ܗܘܐ ܓܘ ܚܕ stadium، ܩܕ ܟܐ ܕܒܩܐ ܗܘܐ ܙܘܕܐ ܡܢ 300 ܓܢܬ̈ܐ. ܟܐ ܗܘܐ ܗܠ ܟܢܐ ܘܡܠܝܬܐ. ܐܢܫ̈ܐ ܟܠܝ ܗܘܘ ܐܩܠܝܠܝ ܒܠܘܝܒܐ، ܐܚܪܢܐ ܗܡܙܘܡܐ ܠܗ ܐܢܐ ܐܝܪܢܝܐ ܚܘܫܝܒܝ ܬܠܐ. ܚܕ ܓܗܐ ܗܡܙܘܡܐ ܗܘܐ ܒܘܬ ܠܫܢܐ ܕܦܗܠܒܝ، ܙܐ ܦܪ̈ܣܝܐ ܐܝܬ ܠܗܘܢ ܬܠܬܐ مرحلة، ܬܠܬܐ ܦܨܘܠܝܬ̈ܐ ܓܘ ܬܫܥܝܬܐ، ܓܘ ܠܫܢܐ. ܚܕ ܡܢܝܗܝ ܝܠܗ ܗܘ ܠܫܢܐ ܡܕܝܐ، ܫܡ ܥܬܝܩܐ، ܝܥܢܝ ܡܢܕܝ ܗܚܡܢܫܝ ܩܪܝ ܠܗ. ܚܕ ܡܢܝܗܝ ܐܘܢ ܝܠܗ، ܐܘܢ ܝܗܘܐ ܗܠ 700 ܡܫܝܚܐ. ܠܐ، ܗܐ، ܗܠ 700، ܕܘܙ ܒܪܝ. 700 ܡܫܝܚܐ. ܡܢ ܒܬܪ ܗܕܐ، ܐܬܐ ܠܗ ܫܘܚܠܦ ܠܗ ܠܫܢܐ، ܐܝܟ ܟܠ ܕܘܟܢ̈ܐ ܫܚܠܦ ܠܫܢܐ. ܐܬܐ ܠܗ ܫܘܚܠܦ ܠܗ ܡܢܕܝ ܡܙܡܪ̈ܐ ܟܬܒܐ ܠܗ ܒܡܝܚܐ، ܚܬ ܒܡܝܚܐ، cuneiform. ܟܡܐ ܦܠܚܝ ܗܘܘ ܐܢܝ. ܐܬܐ ܠܗܘܢ ܐܗܐ ܫܘܚܠܦ ܠܗܘܢ ܥܠ ܠܫܢܐ ܐܪܡܝܐ. ܠܫܢܐ ܕܐܡܦܪܛܘܪܘܬܐ ܕܐܝܪܢܝܐ ܫܘܚܠܦ ܠܗܘܢ ܥܠ ܠܫܢܐ ܐܪܡܝܐ. ܩܐ ܒܘܬ ܗܕܐ، ܟܠ ܚܕ ܐܢܫܐ، ܐܢ ܚܕ governor ܒܫܒܩ ܩܐ governor، ܐܢ ܚܕ ܐܢܫܐ، ܚܕ ܡܠܟܐ، ܚܕ ܦܘܩܕܢܐ ܝܢ ܡܘܕܝ ܗܘܐ، ܐܢܝ ܟܠܗ ܒܠܫܢܐ ܐܪܡܝܐ ܝܗܘܐ ܒܝܗܒܐ. ܐܝܬ ܗܝ ܟܬܝܒܬܐ ܕܡܙܡܪ̈ܐ ܙܐ ܗܪ ܟܬܒܐ ܒܝܗ ܚܕܟܡܐ ܓܗ̈ܐ، مثلا ܚܕܟܡܐ document ܟܐ ܥܒܕܝ ܗܘܘ ܠܗܘܢ ܒܕܐܗܐ. ܐܗܐ ܗܘܐ ܠܗ ܡܢ ܥܡ ܗܚܡܢܫܝ ܫܘܪܐ ܠܗ ܐܗܐ ܟܬܝܒܬܐ ܕܐܪܡܝܐ ܕܝܢ ܒܐܠܦܐ ܫܢ̈ܐ، 2100 ܫܢ̈ܐ ܡܢ ܩܕܡ ܡܫܝܚܐ. ܚܪܬܐ ܐܬܐ ܠܗ ܩܘܪܒܐ ܕ600 ܠ700 ܡܢ ܩܕܡ ܡܫܝܚܐ، ܥܒܪܗ ܩܐ ܟܬܝܒܬܐ ܕܣܣܢܝ̈ܐ، ܥܒܪܗ ܓܘ ܠܫܢܐ ܕܣܣܢܝ̈ܐ، ܗܘܐ ܠܗ lingua franca ܟܐ ܩܪܝ ܗܘܘ ܠܗ ܐܝܐ، ܝܥܢܝ ܠܫܢܐ ܥܡܡܝܐ، ܠܫܢܐ ܕܟܠܗ ܕܘܢܝܐ ܟܕ ܦܪܡܝ ܗܘܘ. ܐܕܝܘܡ ܒܣ ܠܫܢܐ ܕܐܢܓܠܣ، ܠܫܢܐ lingua franca ܕܕܘܢܝܐ ܝܠܗ. ܐܝܢܐ ܕܪܘܣܝܐ ܠܐ ܝܠܗ ܠܫܢܐ، ܝܢ ܦܪܢܣܐ ܠܐ ܝܠܗ، England ܠܐ ܝܠܗ، ܐܚܪܬܐ ܠܐ ܝܠܗ. ܐܝܢܐ ܐܢܝ ܚܪܬܐ ܫܘܪܐ ܠܗ ܕܐܝܬܢ ܚܘܒ ܐܚܪܢܐ ܡܢ ܓܘܗ ܦܠܛܢܐ ܐܢܫ̈ܐ ܐܘܡܬܢܝ̈ܐ، ܢܝܚܐ ܢܝܚܐ ܓܪܘܒܐ ܝܢܐ ܫܚܠܦܝ ܠܗܘܢ ܐܢܝ ܡܢܕܝܢ̈ܐ، ܗܪ ܡܘܒܨܪ ܠܗܘܢ ܡܢ، ܬܘܪܨ ܠܗܘܢ academy، ܬܘܪܨ ܠܗܘܢ ܚܒܪ̈ܐ ܚܕܬ̈ܐ ܦܪ̈ܣܝܐ، ܐܘܐ ܫܩܠ ܠܗ، ܐܘܐ ܫܩܠ ܠܗ، ܐܘܐ ܫܩܠ ܠܗ، ܦܝܫ ܠܗܘܢ ܚܕ ܡܢܕܝ ܐܝܟ 2000 ܚܒܪ̈ܐ. ܐܢܝ 2000 ܚܒܪ̈ܐ، ܪܒܐ ܣܘܕܢܬܐ ܝܠܗ ܐܢܝ ܝܕܥܬ، ܩܕ ܟܬܒܝ ܗܘܘ ܠܗܘܢ ܒܠܫܢܐ ܐܪܡܝܐ، ܐܝܢܐ ܫܩܠܝ ܗܘܘ ܠܗܘܢ ܒܠܫܢܐ ܕܦܪܣܝ، ܝܥܢܝ ܓܪܫܘܢܝ. ܐܚܢܢ ܫܩܠܚ ܠܗ ܓܪܫܘܢܝ. مثلا ܚܫܘܒ ܠܫܢܐ ܕܐܘܪܘܣܢܝܐ ܐܕܝܐ ܟܬܒܢ ܐܢܐ ܚܫ ܠܝ ܒܠܫܢܐ ܒܐܬܘܬ̈ܐ ܕܐܘܪܘܣܢܝܐ ܟܬܒܢ، ܐܝܢܐ ܠܐ ܝܘܢ ܒܩܪܝܐ ܚܒܪܐ ܕܪܘܣܝܐ ܡܢܗ، ܒܩܪܝܐ ܚܫ ܠܝ. Okay. ܐܢܐ ܓܘ ܫܟܠܝ ܓܘ ܕܐܢܝ ܗܘܙܒܪ̈ܐ، ܩܕ ܝܠܗ ܡܪܐ 2000 ܕܐܢܝ، ܩܕ ܛܘܦܣܐ ܝܗܘܐ ܠܗ ܐܪܒܥܐ ܚܡܫܐ، ܐܢܐ ܐܝܟ ܕܗܘ ܟܝܢܝ، ܡܒܝܘܢܐ ܡܘܚܝ ܫܩܝܠܐ ܗܘܐ ܗܘ ܡܢܕܝ، ܐܝܢܐ ܠܐ ܝܘܢ ܒܝܕܥܝܐ ܩܕ ܩܨܬ ܡܘ ܝܠܗ. ܚܫ ܠܝ ܓܘ ܒܝܬܐ ܬܚܡܘܢܐ ܐܡܪܝ ܡܘ ܝܠܗ، ܡܘܕܝ ܡܣܠܐ. ܐܢܝ ܡܘܕܝ ܠܫܢܐ، ܐܚܪܢܐ ܐܬܘܬ̈ܐ ܕܠܫܢܐ، ܡܢܕܝ ܐܪܡܝܐ ܓܘ ܕܗܝ ܥܕܢܐ ܐܚܢܢ ܟܐ ܚܙܚ ܗܘܐ. ܩܪܐ ܠܝ، ܐܝܬܐ ܪܒܐ ܙܐ ܟܬܘܢ ܝܠܗ ܐܪܡܝܐ. ܣܒܒ ܚܕ ܐܠܦ، ܕܘܝܐ ܢܘܢ، ܕܘܝܐ ܕܠܬ، ܕܘܝܐ ܪܝܫ، ܕܘܝܐ ܘܕܐ، ܐܝܬܐ ܐܕܝܐ ܚܕ ܚܒܪܐ ܟܘܣܐ ܒ100 ܚܒܪܐ، ܒ100 ܓܘܪ̈ܐ ܟܬܒܬ، ܐܝܟ ܪܬܡܐ ܥܒܕܬ ܒܝܗ. ܓܘ ܫܟܠܝ ܚܕ ܡܢܕܝ ܪܒܐ ܗܣܢܝ ܩܐ ܨܚܨܝܬܐ. ܩܕ ܬܘܪܐ، ܒܟܬܒܐ ܝܢܐ ܬܘܪܐ، ܬܘ، ܬܘ، ܘܘ، ܪܝܫ، ܐܠܦ، ܐܝܢܐ ܒܩܪܝܐ ܝܢܐ ܓܒܐ. ܓܘ ܠܫܢܐ ܕܦܪܣܝ، ܝܥܢܝ ܓܒܐ، ܩܕ ܐܕܝܐ ܓܘ ܝܠܗ، ܒܝܬ ܫܘܚܠܦܬܐ ܝܠܗ ܥܠ ܘܘ. ܐܗܐ ܚܕ ܚܒܪܐ ܝܠܗ ܐܪܡܝܐ. ܗܝܓܗ ܐܚܪܬܐ ܐܬܐ ܠܝ، ܐܝܕܝ ܒܘܠܒܠܝ. ܐܡܝܪܗ ܗܐ ܡܘ ܝܠܗ؟ ܐܡܝܪܝ ܟܬܒ ܩܕ ܐܗܐ ܚܒܪܐ ܐܬܢ ܐܡܝܪܘܟ، ܥܕܢܐ ܒܘܩܪܘܟ ܐܡܝܪܘܟ ܬܐܘܪܘܣ ܝܠܗ، ܬܐܘܪܘܣ. ܝܘܢܝܐ ܝܠܗ. ܐܡܝܪܗ ܗܐ، ܝܘܢܝܐ ܝܠܗ ܗܘ ܚܒܪܐ. ܐܡܝܪܝ doctor، ܐܢܐ ܚܛܪܓܡ ܝܘܢ ܩܕ ܐܬܢ ܠܫܢܐ ܫܛܬ. ܩܐ ܒܘܬ ܗܕܐ ܐܘܐ ܠܐ ܝܠܗ ܒܕܡܝܐ ܝܘܢܝܐ. ܐܘܐ ܠܫܢܐ ܕܝܢ ܝܠܗ ܬܘܪܐ. ܐܕܝܐ ܙܐ ܐܡܪܝ ܩܐ ܬܘܪܐ، ܬܘܪܐ ܫܩܠܚ. ܐܚܪܢܐ ܡܘ؟ ܐܡܝܪܝ ܚܕ ܐܚܪܬܐ ܡܘܨܝܢ ܡܢ ܕܐܗܐ ܒܘܫ ܨܦܝܝ. ܚܕ ܚܒܪܐ ܝܠܗ ܒܟܬܒܐ ܝܠܗ، ܓܘ ܟܬܝܒܬܐ ܒܩܪܝܐ ܝܠܗ ܐܢܫܘܬܐ، ܝܐ ܐܢܫܘܬܐ. ܐܝܢܐ ܥܕܢܐ ܕܝܠܗ ܬܢܘܝܐ ܒܐܡܪܐ ܡܪܬܘܡܢ، ܡܪܬܘܡܢ ܝܥܢܝ ܥܠܡܐ، ܐܢܫ̈ܐ. ܐܝܐ ܐܢܫܘܬܐ ܗܕܟܐ ܝܠܗ ܩܕ ܐܠܦ ܕܘ ܐܚܢܢ ܬܠܘܩܐ ܝܘܚ. ܐܢܫܘܬܐ ܒܐܡܪܐ، ܠܐ ܝܘܚ ܒܐܡܪܐ ܐܢܫܘܬܐ. ܐܝܢܐ ܬܡܐ ܒܐܡܪܐ ܝܠܗ ܐܢܫܘܬܐ. ܐܠܦ ܙܐ ܚܘܡܝܐ ܝܠܗ، ܪܬܡܐ ܙܐ ܚܘܡܝܐ ܝܠܗ، ܣܒܒ ܐܘ ܡܢ ܠܫܢܐ ܐܪܡܝܐ ܝܗܘܐ. ܥܕܢܐ ܕܚܕ ܬܘܢܝ ܠܝ ܓܢܐ ܐܘ ܐܢܫܐ، ܟܪܒܐ ܟܪܒ ܠܗ، ܣܡܟ ܠܗ ܪܢܓܗ. ܐܡܝܪܗ ܡܘܕܝ ܝܠܗ ܐܚܬܘܢ ܐܬܘܪ̈ܝܐ ܚܕܟܡܐ ܦܢܛܝܩܝ̈ܐ ܝܬܘܢ، ܗܪ ܒܥܝܬܘܢ ܟܠ ܡܢܕܝ ܥܒܕܝܬܘܢ ܠܗ ܓܢܘܟܘܢ. ܐܝ ܕܟܬܘܪ، ܐܢܐ ܠܐ ܝܘܢ ܒܥܝܐ ܥܒܕܢ، ܐܢܐ ܚܕ ܐܣܟܘܠܝܐ ܝܘܢ، ܐܢܐ ܒܩܪܝܐ ܝܘܢ، ܐܢܐ ܦܪܡܘܝܐ ܝܘܢ، ܒܥܝܐ ܝܘܢ ܦܪܡܢ ܒܘܫ ܙܘܕܐ. ܐܡܝܪܗ ܠܐ، ܒܚܠܛܬ، ܐܡܝܪܝ ܥܒܕ ܒܣ. ܦܪܩ ܠܗ. ܐܘ ܐܢܫܐ، ܐܢܐ ܢܘܡܪܝ ܝܗܘܐ ܪܒܐ ܠܥܠ ܡܢ ܢܘܡܪܐ ܕܐܣܟܘܠܝܐ ܕܬܪܝ. ܚܕ ܐܣܟܘܠܝܬܐ ܝܗܘܐ، ܚܕ ܒܟܬܐ ܝܗܘܐ. ܐܢܝ ܐܣܟܘܠܝ̈ܐ ܩܕܡܝ̈ܐ ܗܡܫܐ ܟܐ ܝܕܥܝ ܗܘܘ ܠܗ ܠܚܕ ܡܢ ܕܐܢܝ ܐܬܪ̈ܘܬܐ، ܩܪܝ ܗܘܘ ܓܘ England ܝܢ ܓܘ Paris ܝܢ ܓܘ Germany ܝܢ ܓܘ ܐܡܪܝܟܐ. ܐܢܐ ܗܩܘܝܬܐ ܒܝܝ ܝܗܘܐ، ܐܢܐ ܐܝܢܐ ܐܝ ܨܚܨܝܬܐ ܐܚܪܝܬܐ ܗܘܐ ܥܒܝܕܐ ܠܗ ܒܠܫܢܐ، ܠܐ ܒܟܬܒܬܐ. ܩܐ ܒܘܬ ܗܕܐ ܐܢܐ ܬܘܚܡܢܝ ܐܡܝܪܝ ܐܘܐ ܒܬ ܡܢܦܠ ܠܝ، ܚܫ ܠܝ ܒܩܪܝܐ، ܒܩܪܝܐ، ܒܩܪܝܐ. ܗܘܐ ܠܝ ܗܙܪ، ܐܡܝܪܝ ܐܗܐ ܝܠܗ ܒܥܝ ܩܪܒܘܢ ܠܗ ܣܥܬ ܕ4، ܐܕܝܐ ܒܕܘܪܐ ܐܙܠ ܗܙܪ ܡܘܕܝ ܝܠܗ. ܚܫ ܠܝ ܬܡܐ، ܓܘܫܩ ܠܝ ܚܕ ܐܢܫܐ ܬܡܐ، ܐܡܝܪܝ ܕܟܬܘܪ ܟܝܐ، ܐܝܟܐ ܒܫܩܠܐ ܨܚܨܝܬܐ؟ ܐܡܝܪܗ ܐܗܐ ܕܟܬܘܪ ܟܝܐ، 20 ܕܩܝܩ̈ܐ ܡܢ ܩܕܡ ܐܕܝܐ ܚܫ ܠܗ. ܕܐ ܚܫ ܠܗ؟ ܐܡܝܪܗ ܗܝ ܫܘܝܐ ܦܪܩ ܠܗܘܢ ܚܫ ܠܗ. ܐܢܐ ܕܝܠܢ ܟܐ ܒܛܝܢ ܗܘܐ. ܩܐ ܒܘܬ ܕܐܗܐ ܐܝ ܢܘܡܝܪܝ، ܐܝܟ ܬܢܚ ܡܘܢܦܠܢܝ ܓܘ ܕܗܝ ܢܘܡܝܪܝ، ܐܝ ܒܟܬܐ ܐܚܪܬܐ ܕܝܠܗ ܫܘܦܐ ܕܝܗ ܩܕ ܝܠܗ ܗܝܟ ܓܗܐ ܠܐ ܡܛܝ ܠܗ. ܐܗܐ ܗܘܐ ܗܘ ܡܢܕܝ ܕܩܕ ܡܨܢ ܬܢܢ ܗܘܐ ܠܗ ܩܐ ܟܪܝܐܝܬ ܗܡܙܘܡܢ، ܗܡܢ ܛܠܝ ܪܒܐ ܪܒܐ ܟܪܝܐ ܗܡܙܘܡܢ. ܒܟܠ ܐܚܘܠ، ܐܗܐ ܩܕ ܝܠܗ ܒܝܠܗ ܬܓܒܪܢܐ، ܠܐ ܬܓܒܪܢܐ ܕܗܘ office، ܐܝܢܐ ܒܝܠܗ ܬܓܒܪܢܐ ܕmuseums، ܫܘܦܐ ܕܕܟܬܘܪ ܒܗܢܐ. ܚܕ ܝܘܡܐ ܐܝܬ ܗܘܐ ܠܢ ܚܕ ܘܙܝܪ ܩܕ ܐܘܢ ܝܗܘܐ ܓܘܪܐ ܕܟܠܗ، ܫܡܗ ܝܗܘܐ ܦܠܒܘܬ، ܝܗܘܐ ܓܘܪܐ ܕܫܡܣ ܚܬܐ ܕܡܠܟܐ. ܡܠܟܐ ܪܒܐ ܟܐ ܒܥܝ ܗܘܐ ܠܗ، ܚܕ ܐܢܫܐ ܪܒܐ ܫܦܝܪܐ ܝܗܘܐ. ܟܐ ܐܬܝ ܗܘܐ ܚܕܟܡܐ ܓܗ̈ܐ ܫܢܬܐ ܚܕܐ ܓܗܐ ܬܪܝ ܓܗ̈ܐ ܟܐ ܐܬܝ ܗܘܐ ܣܚܒܪ ܗܘܐ ܠܗ museum. ܐܬܐ ܠܗ ܣܚܒܘܪܐ museum ܡܢܗ. ܐܢܐ ܙܐ ܐܚܪܢܐ ܐܝܟ ܬܓܒܪܢܐ ܦܠܝܛܐ ܝܘܢ ܩܕܡܝܬܗ. ܡܘ ܥܒܝܕܬܘܢ، ܡܘ ܥܒܝܕܬܘܢ، ܡܘܕܝ ܫܘܚܠܦܐ ܝܢܐ، ܐܢܐ ܩܬܘܟܘܢ ܝܠܝ ܗܕܟܐ ܥܒܝܕܚ، ܗܕܟܐ ܥܒܝܕܚ. ܚܪܬܐ ܐܡܝܪܗ، ܐܢܐ ܫܡܥܝ ܩܕ ܐܬ ܐܡܪܐ ܝܬ ܗܘܐ ܒܥܝܢ ܐܙܠܢ ܡܐܟܐ. ܗܠܐ ܐܕܝܐ ܙܐ ܒܕܗܝ ܬܚܡܢܬܐ ܐܡܝܪܝ، ܡܝܩܪܐ ܘܙܝܪ، ܐܡܝܪܝ ܐܢܐ ܐܚܟܝ ܚܒܪܐ ܠܐ ܝܘܢ ܬܘܢܝܐ. ܐܢ ܬܘܢܝܐ ܝܘܢ ܐܢܝ ܡܢ ܦܘܡܐ ܕܝܝ، ܐܢܐ ܠܐ ܝܕܥܢ، ܐܝܢܐ ܐܚܟܝ ܚܕ ܡܢܕܝ ܒܬ ܬܢܢ ܠܘܟ ܩܕ ܐܢ ܦܣܣܐ ܒܝܗܒܬ ܠܝ، ܐܡܝܪܝ ܐܢܐ ܒܓܠܕܘܬܐ ܒܬ ܒܕܠ ܠܘܟ ܩܕ ܒܥܝܢ ܐܙܠܢ ܝܢ ܠܐ ܒܥܝܢ ܐܙܠܢ. ܡܢ ܪܒܐ ܨܦܝܝ. ܚܫ ܠܝ ܐܗܐ ܓܘ ܫܢܬܐ ܕ60، 68 ܝܗܘܐ، ܐܚܟܝ ܚܕ ܡܢܕܝ. ܓܘ ܕܗܝ ܥܕܢܬܐ ܐܚܢܢ ܐܝܬ ܗܘܐ ܠܢ ܩܝܘܡܐ ܓܘ مجلس، ܒܫܡܐ ܕܕܟܬܘܪ ܘܝܠܣܘܢ ܒܝܬ ܡܢܨܘܪ. ܟܠܗ ܐܢܫ̈ܐ ܟܘܬ ܝܠܗ ܫܡܗ ܐܚܪܢܐ، 8 ܫܢ̈ܐ ܝܠܗ ܩܝܘܡܐ ܕܝܢ ܬܡܐ. ܐܗܐ ܐܢܫܐ ܚܘܫ ܠܐ ܝܬܝܒܐ ܡܢ ܕܐܢܝ ܣܝܥܬ̈ܐ، ܡܢ ܕܐܢܝ ܕܣܬ̈ܐ، ܟܐ ܒܥܝ ܗܘܐ ܥܒܕ ܗܘܐ ܟܠ ܚܕ ܡܢܕܝ ܚܘܬ ܚܘܟܡܐ ܕܝܗ ܗܘܐ. مثلا ܩܐ ܣܝܥܬܐ ܣܦܪܝܬܐ ܒܬ ܬܢܝ ܗܘܐ ܓܘܙܘ ܐܚܬܘܢ ܠܐ ܫܩܠ، ܐܢܐ ܒܫܩܠܢ ܩܬܘܟܘܢ. ܐܝܢܐ ܐܚܢܢ ܒܝܕܥܝܐ ܝܘܚ ܩܕ ܠܐ ܝܠܗ ܢܝܫܗ، ܠܐ ܝܠܗ ܩܕ ܥܒܕ ܨܦܝܘܬܐ ܩܐ ܕܝܢ، ܒܝܕ ܒܚܫܫܐ ܣܘܦܐ ܡܥܒܪ ܓܘ ܣܝܥܬܐ ܣܦܪܝܬܐ ܘܫܩܠ ܥܒܕ ܠܗ ܕܝܗ. ܕܘܪܫܐ ܗܘܐ ܠܗ ܒܝܠܢ ܒܝܠ ܕܐܘܐ، ܗܠ ܕܗܝ ܥܕܢܐ ܕܩܕ ܡܕܪܣܐ ܕܫܘܫܢ، ܐܝܬ ܗܘܐ ܠܢ ܚܕ ܡܕܪܣܐ ܒܫܡܐ ܡܕܪܣܐ ܕܫܘܫܢ، ܐܗܐ ܫܘܪܝܬܐ ܗܘܐ ܡܢ kindergarten، ܡܢ ܝܠ̈ܐ ܙܥܘܪ̈ܐ، ܠܦ ܙܥܘܪ̈ܐ، 4 ܫܢ̈ܐ، 3 ܫܢ̈ܐ. ܐܝܬ ܟܠ ܓܗܐ، ܟܠ ܫܢܬܐ، ܗܪ ܐܗܐ class ܟܐ ܐܣܩܐ ܗܘܐ ܠܚܕ class ܠܥܠ، ܟܐ ܐܣܩܐ ܗܘܐ ܗܕܟܐ، ܗܠ ܕܗܝ ܥܕܢܐ ܡܛܝܬܐ ܗܘܐ ܥܠ class 12 ܩܕ ܝܗܘܐ ܦܪܩܬܐ ܕܡܕܪܣܐ. ܗܝ ܥܕܢܐ ܗܠܐ ܠܐ ܝܗܘܐ ܕܟܬܘܪ ܒܝܬ ܡܢܨܘܪ ܐܬܝܐ، ܐܝܢܐ ܪܒܝ ܘܝܠܝܡ ܐܒܪܗܝܡܝ، ܚܕܟܐ ܚܕܟܐ ܒܬܪ ܗܕܐ ܐܬܐ ܠܗ ܕܟܬܘܪ ܒܝܬ ܡܢܨܘܪ. ܪܒܝ ܘܝܠܝܡ ܐܒܪܗܝܡܝ ܩܬܝ، ܝܥܢܝ ܓܘ ܡܘܬܒܐ، ܐܢܐ ܗܕܡܐ ܕܡܘܬܒܐ ܝܘܢ ܗܘܐ، ܓܘ ܡܘܬܒܐ ܐܬܐ ܠܗܘܢ ܗܡܙܡ ܠܗܘܢ، ܐܡܝܪܗܘܢ ܩܕ ܐܚܢܢ ܐܕܝܐ ܩܕ ܝܘܚ ܒܪܚܫܐ high school، ܡܕܪܣܐ ܥܠܝܬܐ ܦܬܚܐ ܝܘܚ، ܠܙܡ ܝܠܗ ܗܘܝ ܠܢ ܚܕ ܬܓܒܪܢܐ ܨܦܝܝ، ܗܘܝ ܠܢ ܪܒܝ ܨܦܝܝ. ܩܐ ܕܝܝ ܐܡܝܪܗܘܢ ܩܕ ܗܘܡܪ ܐܬܢ ܟܡܐ ܡܨܝܬ ܡܢ ܕܐܘ ܫܘܠܘܟ ܓܪܫܬ ܐܝܕܐ ܐܬܬ ܥܒܕ ܬܓܒܪܢܐ ܕܐ ܐܗܐ ܐܠܗܐ ܓܘܫܩ ܠܝ ܛܒܘܝܢ ܒܬܪ ܐܠܗܐ، ܐܠܗܐ ܛܒܘܝܢ ܒܬܪ ܚܕ ܫܘܠܐ ܡܢܗ، ܩܕ ܗܘܐ ܠܝ ܡܘܠܚܡ ܘܝܗܒ ܩܐ ܕܝܝ. ܐܡܝܪܝ ܐܢܐ ܒܚܫܒܐ ܕܐܢܐ ܠܐ ܐܙܠܢ ܒܬܪ ܫܘܠܝ ܩܕ ܦܠܛܢ ܡܢ ܬܡܐ، ܐܢܬ ܓܪܓ ܐܙܠܬ. ܣܒܒ ܐܢܬ ܩܝܘܡܐ ܝܘܬ، ܐܘܐ ܙܐ ܘܙܝܪܘܟ ܝܠܗ. ܚܘܠܨܐ ܚܝܫ ܗܘܐ ܗܡܙܡ ܗܘܐ، ܐܘ ܙܐ ܚܕܝ ܗܘܐ، ܣܒܒ ܐܘ ܒܥܝ ܗܘܐ ܐܢܐ ܦܠܛܢ ܗܘܐ ܡܢ ܬܡܐ، ܐܘ ܙܐ ܚܕܝ ܗܘܐ ܩܕ ܐܙܠ. ܐܬܐ ܠܝ، ܗܘܐ ܠܝ ܬܓܒܪܢܐ ܕܡܕܪܣܐ ܕܫܘܫܢ، high school. ܟܠܣ ܩܕܡܝܬܐ ܓܪܓ ܫܪܚ ܗܘܐ ܠܗ، ܡܢܕܪܫ ܗܠ ܟܠܣ ܩܕܡܝܬܐ ܕܬܪܝ ܕܬܠܬܐ ܐܪܒܥܐ ܚܡܫܐ ܗܠ ܟܠܣ ܐܫܬܐ ܒܬ ܥܣܩܚ ܗܘܐ. ܐܝܢܐ ܗܝ ܫܢܬܐ ܐܣܟܘܠܝܐ ܕܝܢ ܩܕ ܦܠܛ ܠܗܘܢ ܡܢ ܡܕܪܣܐ ܫܪܘܝܬܐ، ܚܫ ܠܗܘܢ ܥܠ ܡܕܪܣܐ ܩܕ ܐܙܠܝ ܗܘܘ ܠܡܕܪܣܐ ܥܠܝܬܐ، ܐܢܝ ܠܐ ܐܬܐ ܠܗܘܢ ܡܘܟܬܒ ܠܗܘܢ ܐܝܟ ܕܠܙܡ ܝܢܐ. ܚܕܟܡܐ ܡܢܝܗܝ ܝܠ̈ܐ ܓܘܪܘܣ ܗܘܘ، ܠܐ ܡܨܝ ܗܘܘ ܡܡܛܝ ܗܘܘ ܠܗܘܢ، ܒܥܝܐ ܗܘܘ ܡܕܪܣܐ ܩܘܪܒܐ ܗܘܝܐ ܗܘܐ ܠܗ. ܟܠ ܡܢܕܝ ܕܝܗܘܐ ܥܠܬܗ، ܐܬܐ ܠܗܘܢ ܡܘܟܬܒ ܠܗܘܢ ܚܕ ܡܢܕܝ ܐܝܟ ܬܫܥܐ ܓܢܬ̈ܐ ܐܢܫ̈ܐ. ܛܒ ܐܢܐ ܬܘܚܡܢܝ ܩܕ ܐܢܝ ܬܫܥܐ ܓܢܬ̈ܐ ܒܘܬ ܘܩܪܝ ܠܝ، ܐܡܝܪܝ ܟܘ ܡܨܝܬܘܢ ܚܪܓܐ ܕܐܗܐ ܟܠܣ ܝܗܒܝܬܘܢ ܠܗ ܐܚܬܘܢ ܬܫܥܐ ܗܕܡ̈ܐ ܕܐܣܟܘܠܝܐ. مثلا ܚܫܘܒܢ ܐܬܢ ܡܢ ܟܠ ܚܕ ܡܢܝܗܝ، ܠܐ ܒܝܕܥܝܐ، ܒܠܟܐ ܗܝ ܥܕܢܐ ܚܕ 100، 200 ܕܘܠܪ ܗܘܐ. ܕܗܘܬ ܐܗܐ ܕܘܝܐ ܚܕ ܩܘܪܒܐ ܕ2000 ܕܘܠܪ. ܪܒܐ ܨܦܝܝ. 2000 ܕܘܠܪ ܙܘܙ̈ܐ ܪܒ ܡܢܕܝ، ܐܚܟܝ ܪܒܝܘܟܘܢ ܠܐ، ܐܝܢܐ ܐܚܟܝ ܬܓܒܪܢܘܟܘܢ ܠܐ ܝܗܒܝ ܠܗ. ܬܘܚܡܢ ܐܡܝܪܗ ܕܘܙ ܝܠܗ ܓܪܓ ܠܐ ܥܒܕܚ، ܫܒܩܚ ܠܗ ܚܙܚ ܩܡ ܓܗܐ ܕܒܐܬܝܐ ܝܠܗ. ܐܢܐ ܡܢ ܬܡܐ ܚܫ ܠܝ، ܡܣܒܒ ܐܢܐ ܦܠܝܛܢ ܗܘܐ ܡܢ ܘܙܝܪܘܬܐ ܕܐܡܢ̈ܐ ܫܦܝܪ̈ܐ، ܐܬܝܢ ܗܘܐ ܥܠ ܘܙܝܪܘܬܐ ܕeducation، ܕܝܘܠܦܢܐ. ܩܐ ܒܘܬ ܗܕܟ ܚܫ ܠܝ ܐܢܐ ܙܐ ܐܢܓܠܣܝ ܨܦܝܝ ܗܘܐ، ܚܫ ܠܝ ܛܠܒ ܠܝ ܡܢܝܗܝ ܩܕ ܐܢܐ ܐܝܬ ܠܝ ܬܪܝ ܡܢܕܝܢ̈ܐ ܟܐ ܡܨܢ ܥܒܕܢ، ܚܕ ܒܠܫܢܐ ܕܐܢܓܠܣ ܡܩܪܢ، ܚܕ ܡܢܝܗܝ ܒܬܫܥܝܬܐ ܡܩܪܢ. ܐܝܡܢ ܕܡܬܒܝܬܘܢ ܡܬܝܡܘܢ ܠܢ، ܫܩܝܠ ܠܗܘܢ ܩܐ ܕܝܝ ܡܘܬܒ ܠܗܘܢ ܓܘ ܚܕ ܡܕܪܣܐ، ܚܫ ܠܝ ܬܡܐ. ܫܘܪܐ ܠܝ ܒܩܪܝܐ ܡܢ ܒܬܪ ܗܕܐ ܒܚܕܟܡܐ ܥܒܪܐ، ܐܚܢܢ ܒܝܠܐ ܠܢ ܓܘ ܫܢܬܐ ܕ70، ܓܘ ܫܒܥܝ̈ܐ، ܫܘܪܝܐ ܕܫܒܥܝ̈ܐ، ܚܕ ܡܕܪܣܐ ܐܚܪܬܐ ܐܝܬ ܗܘܐ ܠܢ ܬܪܝ ܓܘܪ̈ܐ ܡܕܪܣܐ، ܚܕ ܡܢܝܗܝ ܝܗܘܐ private، ܩܕ ܡܠܬ ܓܢܗ ܐܢܫ̈ܐ ܒܓܡܥܝ ܗܘܘ ܙܘܙ̈ܐ ܒܬܪܘܨ ܗܘܐ ܚܕ ܡܕܪܣܐ، ܚܕ ܡܢܝܗܝ ܐܝܬ ܗܘܐ ܡܢܕܝ ܟܠܢܝܐ ܕܐܬܪܐ. ܐܢܝ ܚܘܟܡܐ ܡܗܕܘܪܐ ܝܗܘܐ. ܐܢܐ ܚܕ ܡܢ ܕܐܢܝ ܡܕܪܣܐ ܕprivate، ܐܢܝ ܛܠܒ ܠܗܘܢ ܡܢܝ ܩܕ ܐܙܠܢ ܗܘܐ ܗܘܢ ܗܘܐ ܬܓܒܪܢܐ ܕܡܕܪܣܐ. ܚܫ ܠܝ ܫܘܪܐ ܠܝ ܒܚܕ ܡܕܪܣܐ ܒܫܡܐ ܕܐܪܝܢ. ܗܠܒܬ ܫܘܪܝܬܐ ܗܘܐ ܚܕܟܡܐ ܫܢ̈ܐ ܡܢ ܩܕܡ ܗܕܐ، ܐܝܢܐ ܚܘܕܬܐ ܡܘܝܐ ܠܝ ܥܠܗ. ܗܘܐ ܠܝ ܬܡܐ ܦܠܚܐ ܐܝܟ ܬܓܒܪܢܐ، ܩܕ ܚܕ ܡܢܝܢܐ ܓܘܪܐ ܡܢ ܐܣܟܘܠܝ̈ܐ ܕܝܢ ܩܕ ܝܗܘܐ ܒܩܪܝܐ ܓܘ ܡܕܪܣܐ ܐܚܪܬܐ، ܒܘܬ ܚܛܪ ܕܝܝ ܐܬܐ ܠܗܘܢ ܬܡܐ. ܗܠ ܫܢܬܐ ܕ1975. ܩܕ ܐܚܪܢܐ ܗܝ ܥܕܢܐ ܕܟܬܘܪ ܘܝܠܣܘܢ ܝܗܘܐ، ܕܟܬܘܪ ܘܝܠܣܘܢ ܓܘ 60 ܣܝܩܐ ܗܘܐ ܬܡܐ، ܬܢܚ، 67 ܝܢ 66 ܚܕ ܡܢܕܝ، ܒܓܘܠܐ ܗܘܐ. ܐܗܐ ܣܝܥܬܐ ܣܦܪܝܬܐ، ܐܘܚܟܐ ܕܐܘܓܙ ܗܘܐ ܩܐ ܣܝܥܬܐ ܣܦܪܝܬܐ، ܟܠ ܝܘܡ ܣܘܩ ܕܐܬܝܐ ܗܘܐ، ܬܪܥܢܐ ܒܕܘܪܝ ܗܘܐ ܠܗܘܢ، ܘܪܩܐ ܒܛܒܥܝ ܗܘܘ، ܐܢܝ ܡܢܕܝܢ̈ܐ ܩܕ ܚܪܝܙܐ ܟܠ ܦܪܦܣܝ ܗܘܘ ܠܗܘܢ. ܟܪܒ ܠܗܘܢ ܪܒܐ ܝܠ̈ܐ ܡܢ ܕܐܗܐ ܩܨܬ. ܐܡܝܪܗܘܢ ܓܪܓ ܦܪܩܚ ܡܢ ܕܟܬܘܪ ܘܝܠܣܘܢ. ܗܕܝܐ ܡܐܝ ܦܪܩܚ ܠܗ؟ ܣܝܥܬܐ ܣܦܪܝܬܐ ܐܬܐ ܠܗ ܡܢܝ ܡܬܚ ܩܡ ܕܟܬܘܪ ܘܝܠܣܘܢ ܩܕ ܫܡܛ ܠܗ. ܐܪܒܥܐ ܓܢܝܗܝ ܦܪܝܫܐ ܝܠܗ. ܕܢܝܐܝܠ ܟܪܝܣܦܝ، ܐܠܒܪܬ ܚܘܪܫܝܕ، ܘܝܠܝܡ ܦܝܪܐ، ܩܕ ܐܕܝܐ ܠܐܟܐ ܓܘ ܣܢ ܗܘܙܐ، ܩܘܪܒܐ ܒܣܢ ܗܘܙܐ ܝܠܗ ܒܚܝܐ. ܚܟܬܐ ܐܢܐ. ܐܝܢܐ ܡܣܒܒ ܐܡܝܪܘܢ ܢܘܡܘܪܐ ܝܗܒܐ ܩܐ ܕܝܢ، ܢܘܡܘܪܐ ܕܝܝ ܥܠܘܠ ܝܗܘܐ ܡܢ ܟܠܗ، ܩܐ ܕܝܝ ܐܡܝܪܘܢ ܐܬܝܢ ܡܕܥܪ ܒܬܪ ܐܚܪܢܐ ܓܘ ܣܝܥܬܐ ܣܦܪܝܬܐ ܐܫܟܪܐ ܠܐ ܡܒܝܢܬ، ܐܢܫ̈ܐ ܠܐ ܚܙܝ ܠܘܟ. ܐܝܟ ܩܕܡܬܐ ܟܘܕܢ ܗܘܐ ܗܡܙܡܢ ܗܘܐ، ܡܕܥܝܐ ܟܬܒܢ ܗܘܐ، ܠܐ ܡܕܥܝܐ ܡܘܕܝ ܡܘܕܝ. ܐܡܝܪܘܢ ܠܐ ܥܒܕܬ ܠܢ ܡܢܕܝ. ܗܕ ܦܘܫ ܠܒܬܪܐ، ܒܬܪ ܦܪܕܐ، ܩܕ ܕܟܬܘܪ ܘܝܠܣܘܢ ܬܠܩܚ ܠܗ ܥܠܗ. ܐܡܝܪܝ ܪܒܐ ܨܦܝܝ. ܚܫ ܠܢ، ܐܢܝ ܫܘܪܐ ܠܗܘܢ ܩܐ ܕܐܢܝ ܬܠܬܐ ܓܢܬ̈ܐ، ܫܡܐ ܕܝܝ ܙܐ ܝܗܒܢ، ܐܝܢܐ ܐܢܝ ܬܠܬܐ ܓܢܬ̈ܐ ܝܢܐ ܩܕܡܝ. ܗܠ ܕܗܝ ܥܕܢܐ ܕܩܕ ܐܬܐ ܠܗ ܩܘܪܒܐ ܕܦܪܫܝܬܐ، ܚܒܩܐ ܩܬܝ، ܐܡܝܪܘܢ ܩܕ ܐܕܝܐ ܐܚܪܢܐ ܕܢܘ ܝܠܗ. ܐܝܬ ܗܘܐ ܠܢ ܓܡܥܝܬ̈ܐ ܟܘܕܚ ܗܘܐ ܠܢ ܚܕܟܡܐ ܓܗ̈ܐ ܓܘ ܣܝܢܡܐ، ܚܕܟܡܐ ܓܗ̈ܐ ܓܘ ܗܘܠ ܓܘܪܐ، ܓܘ ܡܕܪܣܐ. ܫܢܐ ܐܢܐ ܠܒܠܝ ܒܐܬܝܐ ܝܠܗ ܗܝ ܗܡܙܡܬܢ ܐܚܪܝܬܐ. ܝܥܢܝ ܩܘܕܡܐ ܦܪܫܝܬܐ ܒܬ ܗܘܝ، ܐܚܢܢ ܐܕܝܘܡ ܝܘܡܐ ܐܚܪܝܐ ܝܠܗ، ܐܚܪܢܐ ܡܢ ܒܬܪ ܗܕܐ ܠܐ ܡܨܚ advertise ܥܒܕܚ. ܛܘܥܝ ܠܝ ܒܬܪ ܚܕ ܕܘܓܐ، ܕܟܬܘܪ ܘܝܠܣܘܢ ܒܝܕܥܝܐ ܝܘܚ ܗܘܐ ܐܝܬ ܗܘܐ ܠܗ ܚܕ club، ܩܕ ܚܕ ܡܢܕܝ ܐܝܟ 300 ܓܢܝ ܐܢܫ̈ܐ ܓܘ ܚܕ ܒܪܐ ܒܟܬܐ ܐܚܪܬܐ ܒܪܚܛܐ ܗܘܐ ܡܢܢ، ܐܝܢ ܕܘܟܬܐ ܗܘܐ ܚܕ ܣܝܢܡܐ. ܟܪܝ. ܐܬܐ ܠܝ ܩܬܝܗܝ ܐܡܝܪܝ ܝܠ̈ܐ، ܐܗܐ ܪܒܐ ܡܢ ܓܠܕܐ ܗܠܒܬ، ܚܕ ܬܪܝ ܫܒ̈ܬܐ ܬܠܬܐ ܫܒ̈ܬܐ ܡܢ ܩܕܡ ܗܕܐ ܗܘܐ. ܐܡܝܪܝ ܡܫܟܚܘܢ ܠܢ ܚܕ ܕܘܟܐ ܪܒܐ ܓܘܪܬܐ. ܡܥܢܝܐ ܓܘܪܬܐ ܡܘܕܝ ܝܠܗ؟ ܐܡܝܪܝ ܡܥܢܝܐ ܒܓܘܪܬܐ ܚܕ stadium، ܚܕ ܡܢܕܝ ܗܕܟܐ ܙܪ. ܫܘܕܢ ܕܐܬܝܢ ܕܐܟܝ ܫܘܠܐ ܒܬ ܥܒܕܬ ܠܗ، ܡܩܪܡ ܡܐܟ ܐܕܝܐ ܕܟܬܘܪ ܘܝܠܣܘܢ 300 ܓܢܬ̈ܐ ܝܠܗ، ܐܢ 200 ܐܙܠܝ ܬܡܐ ܒܬ ܬܢܝ ܡܠܝܬܐ ܝܗܘܐ، ܐܚܢܢ ܐܢ ܚܕ ܕܘܟܐ stadium ܫܩܠܚ ܒܗ 2000 ܓܢܬ̈ܐ ܡܢ ܐܝܣܐ ܐܙܠܝ 300 ܓܢܬ̈ܐ ܩܐ ܕܝܗ ܒܬ ܬܢܝ ܗܘ ܡܘܪܝܣ ܓܫܠܬܐ ܗܘܐ. ܐܡܝܪܝ ܠܐ ܙܕܥܝܡܘܢ، ܓܘܪܐ ܗܘܝ ܠܘܟܘܢ. ܛܠܒ ܠܝ ܡܢ ܒܟܬ ܐܚܘܢܝ، ܐܝܢ ܟܐ ܡܩܪܝܐ ܗܘܐ ܓܘ ܚܕ ܡܕܪܣܐ ܕܒܢܬ̈ܐ، ܐܝܬ ܗܘܐ ܠܗܘܢ ܚܕ stadium، 3000 ܟܘܪܣܝܐ ܐܝܬ ܗܘܐ ܠܗ، ܕܐܢܝ ܟܘܪܣܝܐ ܠܐ ܝܗܘܐ ܗܕܟܐ ܐܝܟ ܒܣܝܡܢܬ ܝܗܘܐ ܛܘܪܣܐ ܓܘܪܬܐ. ܐܕܝܐ ܒܬܪ ܟܘܬܪܐ ܐܢܐ ܓܪܓ ܐܙܠܢ ܬܡܐ ܗܡܙܡܢ. ܣܒܒ ܒܪܫܘܐ ܠܗ ܐܚܢܢ ܗܡܙܡܬܢ ܟܘܕܚ ܗܘܐ ܠܗ ܡܢ ܒܬܪ ܣܥܬ 5 6، ܩܕ ܐܢܫ̈ܐ ܗܘܝ ܗܕܝܪ̈ܐ ܡܢ ܫܘܠܐ. ܚܫ ܠܢ ܥܒܪܝ ܬܡܐ، ܥܕܢܐ ܕܥܒܪܝ ܓܘ ܕܗܝ ܡܕܪܣܐ ܓܘ ܫܟܠܝ، ܒܟܬ ܐܚܘܢܝ ܒܟܝܐ ܒܟܝܐ ܒܐܬܝܐ ܝܠܗ ܟܣܠܝ. ܐܡܝܪܝ ܡܪܐ ܡܘܕܝ ܝܠܗ ܗܘܝܐ؟ ܠܝܬܢ ܐܢܫ̈ܐ؟ ܐܡܝܪܗ ܬܚܙܝ. ܚܫ ܠܝ ܥܒܪܝ ܬܡܐ ܓܘ ܫܟܠܝ ܓܢܐ، ܟܠܗ ܥܠܡܐ ܝܬܝܒܐ، 3000 ܓܢܬ̈ܐ، ܒܠܟܐ ܕܚܕ ܡܢܕܝ ܐܝܟ 300 400 ܓܢܬ̈ܐ ܥܠ ܐܩܠܝܗܝ ܟܠܝ ܗܘܘ ܠܟܠ ܓܗ̈ܬܐ. ܒܬܪ ܕܗܘܡܙܡ ܠܢ ܦܪܩ ܠܢ، ܚܕ ܡܢܝܗܝ ܐܬܐ ܠܗ ܡܢ ܒܬܪܐ ܕܚܡܚܝ ܠܗ ܥܠ ܚܨܝ، ܦܬܝ ܠܝ ܓܘ ܫܟܠܝ ܐܢܐ ܠܐ ܝܕܥܢ ܐܢܫܐ. ܐܡܝܪܝ ܐܬܡܐ ܚܕ ܡܢ ܕܐܢܝ ܕܟܬܘܪ ܘܝܠܣܘܢ ܡܘܠܦܘܠܐ ܕܝܗ ܚܕ ܫܢܬܐ ܡܚܐ ܫܘܠܐ. ܐܡܝܪܗ ܩܬܝ ܒܠܫܢܐ ܕܦܪܣܝ، ܐܡܝܪܗ ܡܣܪܐ ܫܘܪܝܐ، ܐܡܝܪܗ ܐܢܐ ܝܘܢ ܫܡܝ ܝܠܗ فلان، ܗܠܒܬ ܫܡܗ ܒܬ ܚܪܒܢ ܝܢܐ، ܡܕܟܪܢ ܨܦܝܝ ܝܠܗ، ܙܪܥ، ܣܪܒܢ ܙܪܥ، ܝܥܢܝ captain ܙܪܥ ܝܗܘܐ. ܐܡܝܪܗ ܩܕ ܐܢܐ ܝܘܢ ܡܢ ܣܘܐܟ ܐܬܝܐ ܠܐܟܐ. ܐܝܕܐ ܝܗܒܐ ܠܗ ܡܢܝ، ܐܡܝܪܗ ܗܘܝܐ ܒܪܝܟܬܐ. ܩܝܡܘܬܗ. ܐܡܝܪܝ ܩܡܘ ܗܘܝܐ ܒܪܝܟܬܐ، ܡܘ ܗܘܐ ܠܗ؟ ܐܡܝܪܗ ܚܝܫܢ ܠܟܠ ܕܐܢܝ ܕܘܟܢ̈ܐ ܐܚܪ̈ܢܐ، ܐܢܝ ܗܝܟ ܡܢܕܝ ܝܢܐ. ܐܢܬ ܝܢܐ ܥܠܡܐ ܕܩܕ ܝܘܬ ܓܘ ܡܝܬܐ. ܒܟܠ ܐܚܘܠ، ܐܢܐ ܦܝܫܠܝ ܦܪܝܫܐ ܓܘ ܕܗܝ ܥܕܢܐ ܐܝܬ ܗܘܐ ܠܢ ܚܕ ܡܢܕܝ ܐܝܟ 50، 60 ܐܠܦ̈ܐ ܓܢܬ̈ܐ ܐܬܘܪ̈ܝܐ ܓܘ ܐܝܪܢ. ܐܢܐ ܦܝܫܠܝ ܦܪܝܫܐ ܒ8776 ܓܢܬ̈ܐ، ܕܟܬܘܪ ܘܝܠܣܘܢ ܗܘܐ ܠܗ ܩܘܪܒܐ ܠ3500، ܗܝ ܒܟܬܐ ܗܘܐ ܠܗ 1500، ܐܢܐ ܩܪܝܡܐ ܠܝ ܚܫ ܠܝ ܗܘܐ ܠܝ ܩܝܘܡܐ. ܐܕܝܐ ܐܗܐ ܓܗܐ ܒܬ ܗܡܙܡܚ ܡܪܝ ܡܢܬܝ، ܒܬ ܗܡܙܡܚ ܥܠ ܕܐܗܐ ܩܕ ܗܘܐ ܠܝ ܩܝܘܡܐ، ܓܘ ܕܗܝ ܩܝܘܡܘܬܝ ܡܘ ܩܘܡ ܠܗ. ܪܒܐ ܨܦܝܝ.